ܐܘܡܬܝ ܚܒܝܒ̈ܐ، ܫܠܡܝ ܘܐܝܩܪܝ ܩܒܠܘܢ. ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ ܡܢ ܕܦܐ ܕܗܓܝܢܐ ܐܬܘܪܝܐ. ܐܢܐ ܝܘܢ ܥܡܘܟܘܢ ܡܢ ܡܠܟܘܬܐ ܕܣܘܝܕܢ، ܘܥܡܝ ܝܠܗ ܡܝܩܪܬܐ ܓܢܐ ܝܘܚܢܘܒܐ ܡܢ ܐܬܪܐ ܕܪܘܣܝܐ. ܐܕܝܘܡ ܝܘܡܐ ܕܥܪܘܒܬܐ، 6 ܒܬܫܪܝܢ ܐܚܪܝܐ، ܐܝܬܠܢ ܚܕܐ ܬܦܩܬܐ ܥܡ ܡܝܩܪܐ ܡܚܘܪܐ ܘܝܘܕܥܝܐ ܣܪܓܘܢ ܘܪܕܐ ܡܢ ܐܬܪܐ ܕܢܝܘܙܝܠܢܕ. ܘܚܫܚܬܐ ܝܠܗ ܠܡܕܟܘܪܐ ܩܐ ܓܘ ܢܝܘܙܝܠܢܕ ܐܕܝܘܡ ܝܠܗ ܝܘܡܐ ܕܫܒܬܐ، 7 ܒܬܫܪܝܢ ܐܚܪܝܐ. ܘܐܡܝܢܐܝܬ ܐܚܢܢ ܛܥܢܢ̈ܐ ܕܡܢܬܐ ܝܘܚ ܡܢ ܡܝܩܪܐ ܦܪܝܕܪܝܟ ܕܘܡܢ ܡܢ ܐܘܚܕܢܐ ܕܟܠܝܦܘܪܢܝܐ، ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ، ܕܒܡܨܥܝܘܬ ܐܗܐ ܚܘܪܙܐ ܕܡܪܚܘܛܐ ܝܠܗ ܡܝܩܪܐ ܦܪܝܕܪܝܟ، ܡܨܝܐ ܝܘܚ ܕܥܒܕܚ ܬܦܩܝܬ̈ܐ ܡܢ ܒܢܝ̈ ܥܡܢ ܟܠ ܕܘܟܬܐ ܕܗܘܝ، ܓܘ ܟܠ ܐܬܪܐ ܕܗܘܝ، ܓܘ ܕܐܝܐ ܡܬܥܡܪܢܝܬܐ. ܘܗܕܝܐ ܒܬ ܫܒܩܢܘܟܘܢ ܥܡ ܡܝܩܪܬܐ ܓܢܐ ܝܘܚܢܘܒܐ. ܦܩܕܘܢ. ܒܣܝܡܐ ܪܒܐ ܪܒܝ ܣܡܝܪ، ܦܪ̈ܓܢܢ ܡܘܚܒ̈ܐ، ܐܘܦ ܐܢܐ ܡܢ ܓܒܐ ܕܓܢܝ ܒܕܪܝܐ ܝܘܢ ܫܠܡܐ ܥܠ ܟܠ ܚܕ ܡܢܘܟܘܢ، ܥܠ ܟܠ ܒܢܝ̈ ܐܘܡܬܢ ܩܕ ܐܕܝܐ ܩܬܢ ܒܚܙܝܐ ܘܒܫܡܥܐ ܝܢܐ. ܗܡܘܢܐ ܝܘܢ ܟܠܘܟܘܢ ܝܬܘܢ ܨܦܝܝ ܦܨܝܚܐ ܘܣܠܡܬ ܘܩܒܘܠܐ ܝܬܘܢ ܒܘܣܡܐ ܡܢ ܕܐܢܝ ܚܘܪܙܐ ܕܐܚܢܢ ܡܨܠܝܐ ܝܘܚ ܥܠ ܐܝܩܪܐ ܕܝܘܟܘܢ. ܐܪܚܐ ܕܐܝܩܪܐ ܐܕܝܘܡ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ، ܓܘ ܕܐܗܐ ܚܘܪܙܐ ܕܝܠܢܝܐ، ܝܠܗ ܡܝܩܪܐ ܣܪܓܘܢ ܘܪܕܐ، ܕܐܟܝ ܕܦܘܩܕ ܠܗ ܪܒܝ ܣܡܝܪ، ܡܢ ܐܬܪܐ ܕܢܝܘܙܝܠܢܕ، ܘܐܕܝܐ ܕܪܚ ܫܠܡܐ ܥܠ ܡܝܩܪܐ ܣܪܓܘܢ. ܡܝܩܪܐ ܣܪܓܘܢ، ܩܒܘܠܘܟܘܢ ܝܘܚ ܒܫܝܢܐ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ. ܐܝܬܠܢ ܐܝܩܪܐ ܘܪܒܐ ܒܚܕܝܐ ܝܘܚ ܩܕ ܐܕܝܘܡ ܡܘܬܒ ܠܘܟܘܢ ܥܕܢܐ ܘܥܡܢ ܝܬܘܢ. ܒܣܝܡܬܐ ܪܒܐ ܡܝܩܪܬܐ ܓܢܐ، ܫܠܡܐ ܘܚܘܒܐ ܘܐܝܩܪܐ ܩܐ ܕܝܘܟ ܪܒܝ ܣܡܝܪ، ܩܐ ܕܝܟܝ ܡܝܩܪܬܐ ܓܢܐ، ܘܩܐ ܟܠܗ ܓܫܩܢ̈ܐ ܡܘܚܒ̈ܐ ܐܢܝ ܕܝܠܗ ܥܡܢ، ܘܗܪ ܗܕܟ ܩܐ ܡܦܩܢܐ ܕܐܗܐ ܚܘܪܙܐ، ܡܝܩܪܐ ܦܪܝܕܪܝܟ، ܗܘ ܕܒܦܠܚܐ ܝܠܗ ܒܩܫܝܘܬܐ ܐܡܝܢܐܝܬ. ܒܣܝܡܐ ܪܒܐ. ܒܣܝܡܐ. ܡܝܩܪܐ ܣܪܓܘܢ، ܕܐܟܝ ܕܦܝܫܬܐ ܝܠܗ ܥܕܬ، ܕܐܟܝ ܟܠ ܥܕܢܐ ܓܘ ܚܘܪܙܐ ܕܩܕ ܥܒܕܐ ܝܘܚ، ܒܛܠܒܐ ܝܘܚ ܡܢ ܐܪܚܐ ܕܝܢ ܝܗܒܝ ܠܢ ܚܕܐ ܡܘܕܥܢܘܬܐ ܩܕܡܬܐ ܒܘܬ ܓܢܗ. ܐܕܝܐ ܛܠܒܚ ܡܢܘܟ ܚܕܐ ܡܘܕܥܢܘܬܐ ܒܘܬ ܡܝܩܪܐ ܣܪܓܘܢ، ܡܢܝ ܝܠܗ، ܡܐܝܟܐ ܝܠܗ ܘܫܪܟܐ. ܦܩܘܕ. ܒܣܝܡܬܐ ܪܒܐ ܡܝܩܪܬܐ ܓܢܐ. ܫܡܝ ܝܠܗ ܣܪܓܘܢ ܐܦܪܝܡ ܘܪܕܐ، ܝܘܢ ܡܢ ܡܘܠܕܐ ܕ14 ܒܢܝܣܢ ܫܢܬܐ ܕ1976، ܗܘܝܢ ܓܘ ܡܕܝܢܬܐ ܐܪܫܟܝܬܐ ܐܫܘܪܝܬܐ ܕܢܝܢܘܐ، ܘܚܝܢ ܓܘ ܡܕܝܢܬܐ ܕܢܝܢܘܐ ܟܠܗ ܚܝܘܬܝ ܓܘ ܐܬܪܐ، ܗܠ ܐܝܟܐ ܐܝܡܢ ܕܦܠܝܛ ܠܝ ܡܢ ܐܬܪܐ. ܗܠܒܬ، ܗܫܐܝܬ ܟܐ ܚܝܢ ܓܘ ܐܬܪܐ ܕܢܝܘܙܝܠܢܕ، ܐܢ ܩܐ ܩܘܪܒܐ ܕ20 ܫܢ̈ܐ ܒܚܝܐ ܝܘܢ ܠܐܟܐ. ܘܐܝܬ ܠܝ ܒܪܙܘܓܐ ܘܐܝܬ ܠܝ ܚܕ ܒܪܘܢܐ، ܝܠܗ 10 ܫܢ̈ܐ. ܐܠܗܐ ܢܛܪ، ܐܠܗܐ ܢܛܪ، ܒܣܝܡܐ ܪܒܐ. ܡܝܩܪܐ ܣܪܓܘܢ، ܕܐܟܝ ܗܘܐ ܠܗ ܩܕ ܦܪܝܫ ܠܘܟ ܐܝܐ ܐܘܪܚܐ ܩܕ ܦܠܚܐ ܝܘܬ ܒܝܗ ܐܝܐ ܚܩܠܐ ܕܓܠܝܘܢܝܘܬܐ؟ ܕܐܟܝ ܡܛܐ ܠܘܟ ܥܠ ܕܐܗܐ ܐܘܪܚܐ؟ ܗܠܒܬ، ܓܘ ܚܩܠܐ ܕܓܠܝܘܢܘܬܐ، ܝܢ ܕܐܡܪܚ journalism ܝܢ صحافة، ܡܢܕܝ ܩܕܡܝܐ ܐܢܐ ܠܐ ܡܨܢ ܩܪܢ ܓܢܝ ܐܝܟ ܓܠܝܘܢܪܐ، ܐܝܟ journalist. ܝܘܚ ܡܩܪܒܢܐ ܕܚܘܪܙܐ، ܝܘܢ ܡܩܪܒܢܐ ܕܚܘܪܙܐ، ܡܚܒܢ ܐܡܝܢܐܝܬ ܩܕ ܥܒܕܢ ܚܕܐ ܬܫܡܫܬܐ ܩܐ ܒܢܝ̈ ܐܘܡܬܝ ܐܫܘܪܝܬܐ ܒܟܠ ܐܘܪܚܐ ܕܡܨܚ. ܥܒܪܬܝ ܓܘ ܚܩܠܐ ܕܡܩܪܒܬܐ ܕܚܘܪܙܐ ܝܗܘܐ ܒܐܘܪܚܐ ܕܠܫܢܐ. ܗܠܒܬ ܐܝܬ ܠܝ ܚܕ ܚܘܒܐ ܪܒܐ ܓܘܪܐ ܩܐ ܠܫܢܐ ܐܫܘܪܝܐ، ܐܝܬ ܠܝ ܗܝܡܢܘܬܐ ܒܗܝ ܠܫܢܢ ܝܠܗ ܐܝܬܘܬܢ، ܡܓܪܘܣܐ ܝܘܢ ܘܗܘܝܐ ܝܘܢ ܡܢ ܠܫܢܐ ܓܘ ܟܠܗ ܚܝܘܬܝ، ܓܘ ܡܫܩܠܐ ܦܪܝܫܐ ܕܚܝܘܬܝ. ܠܫܢܝ ܗܘܝܐ ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ، ܘܒܐܘܪܚܐ ܕܠܫܢܐ ܥܒܝܪܐ ܝܘܢ ܓܘ ܕܐܗܐ ܚܩܠܐ، ܚܩܠܐ ܕܡܩܪܒܬܐ ܕܚܘܪܙܐ ܘܚܩܠܐ ܕܝܘܕܥܐ. ܒܣܝܡܐ ܪܒܐ، ܒܣܝܡܐ ܪܒܐ، ܡܝܩܪܐ ܣܪܓܘܢ. ܘܐܕܝܐ ܟܕ ܦܠܚܘܬܘܢ ܓܘ ܓܠܝܘܢܝܘܬܐ ܝܢ ܡܩܪܒܬܐ ܕܚܘܪܙܐ، ܐܢܝ ܟܡܐ ܫܢ̈ܐ ܡܪܚܘܛܐ ܝܬܘܢ ܠܦܪܣܩܠܐ ܕܢܝܢܘܐ، ܕܝܠܗ ܡܢ ܐܬܪܐ ܕNew Zealand. ܦܚܠܬܐ. ܡܨܝܬܘܢ ܕܝܗܒܝܬܘܢ ܠܢ ܡܕܥܢܘܬܐ ܒܘܬ ܕܗܘ ܦܪܣܩܠܐ، ܡܢ ܐܝܡܢ ܡܫܘܪܐ ܠܘܟܘܢ، ܘܕܐܟܝ ܝܠܗ ܒܪܚܫܐ، ܡܘܕܝ ܐܕܫ̈ܐ ܕܚܘܪܙܐ ܡܩܪܒܝܬܘܢ ܓܘ ܕܐܗܐ ܡܚܕܘܢ، ܒܝܕܥܝܐ ܝܠܗ ܚܕܐ ܫܥܬܐ ܒܫܒܘܥܐ، ܡܘܕܝ ܐܕܫ̈ܐ ܕܚܘܪܙܐ ܡܩܪܒܝܬܘܢ ܬܡܐ ܘܫܪܟܐ. ܒܣܝܡܐ ܪܒܐ ܪܒܝ ܣܡܝܪ. ܦܪܣܩܠܐ ܕܢܝܢܘܐ ܒܠܫܢܐ ܐܫܘܪܝܐ ܝܠܗ ܡܫܘܬܐܣܐ ܒܫܢ̈ܐ ܕ90، ܝܢ تسعينيات ܕܐܡܪܚ، ܡܢ 1996، ܝܗܘܐ ܒܐܘܪܚܐ ܕܦܪܣܩܠܐ ܐܚܟܝ، ܒܐܘܪܚܐ ܕܪܕܝܘ. ܝܠܗ ܚܕ ܡܢ ܦܘܠܚܢܐ ܕܟܢܘܫܝܐ ܐܫܘܪܝܐ ܡܫܘܬܦܐ، ܕܝܠܗ ܚܕܐ ܡܛܟܣܬܐ ܡܕܝܢܝܬܐ ܠܐܟܐ ܓܘ Wellington، ܓܘ ܐܪܫܟܝܬܐ Wellington، ܐܪܫܟܝܬܐ ܢܝܘܙܝܠܢܕܝܬܐ. ܒܫܢܬܐ ܕ1996 ܐܬܐ ܗܘܐ ܠܗ ܐܗܐ ܬܚܡܢܬܐ ܕܡܫܬܐܣܬܐ ܕܚܕ ܦܪܣܩܠܐ ܕܒܢܝ̈ ܥܡܢ ܠܐܟܐ ܓܘ ܐܬܪܐ ܕNew Zealand، ܦܪܝܫܐܝܬ ܓܘ ܡܕܝܢܬܐ ܕWellington، ܟܕ ܡܢܝܢܐ ܒܙܝܕܐ ܝܗܘܐ ܡܢܝܢܐ ܕܒܢܝ̈ ܥܡܢ ܐܫܘܪܝܐ ܓܘ ܡܕܝܢܬܐ ܕWellington. ܡܢ ܬܡܐ ܥܒܕܚ ܩܐ ܡܬܚܐ ܕܫܢ̈ܐ ܝܪ̈ܝܟܐ ܗܘܐ ܠܗ ܒܐܘܪܚܐ ܕܪܕܝܘ، Access Radio، ܝܠܗ ܚܕ ܡܢ، ܕܐܡܪܚ، ܦܪܣܩܠܐ ܕܫܘܠܛܢܐ، ܘܟܐ ܚܒܫܐ ܠܚܕ ܡܢܝܢܐ ܓܘܪܐ ܡܢ ܐܡܘ̈ܬܐ ܕܟܐ ܚܝܝ ܓܘ Wellington. ܗܠܒܬ ܐܝܬ ܓܘ ܐܬܪܐ ܕNew Zealand، ܦܪܝܫܐܝܬ ܓܘ ܡܕܝܢܬܐ ܕWellington، ܪܒܐ ܐܡܘ̈ܬܐ ܢܝܘܙܝܠܢܕܝ̈ܐ ܡܢ ܐܡܘ̈ܬܐ ܦܪ̈ܝܫܐ ܟܐ ܚܝܚ ܠܐܟܐ، ܩܘܪܒܐ ܕܐܡܪܚ ܙܘܕܐ ܡܢ 400 ܠܫܢ̈ܐ ܦܝܫܝ ܗܘܡܙܡܐ ܠܐܟܐ ܡܢ ܓܘ Wellington ܡܢ ܥܡ̈ܐ ܦܪ̈ܝܫܐ ܦܪ̈ܝܫܐ. ܗܠܒܬ ܠܫܢܐ ܪܘܫܡܝܐ ܕܐܬܪܐ ܝܠܗ ܠܫܢܐ ܐܢܓܠܝܙܝܐ، ܥܡ ܠܫܢܐ ܡܘܪܝܐ ܘsign language، ܝܢ ܕܐܡܪܚ ܠܫܢܐ إشارة، ܝܢ لغة الإشارة. ܥܒܪܬܝ ܓܘ ܦܪܣܩܠܐ ܗܘܐ ܠܗ ܡܢ ܒܬܪ ܡܛܝܬܝ ܠܐܬܪܐ ܕNew Zealand ܒܫܢܬܐ 2000، ܒܫܢܬܐ 2001 ܦܝܫܠܝ ܟܝܕܐ ܒܝܕ ܡܩܪܒܢܐ ܕܚܘܪܙܐ ܘܡܕܒܪܢܐ ܕܦܪܣܩܠܐ ܒܕܐܢܐ، ܗܘ ܕܝܗܘܐ ܡܝܩܪܐ ܐܦܪܝܡ ܡܪܘܓܐ، ܩܕ ܗܘܝܢ ܡܥܕܪܢܐ، ܩܕ ܗܘܐ ܠܝ ܚܕ ܣܗܡܐ ܪܒܐ ܙܥܘܪܐ ܓܘ ܦܪܣܩܠܐ ܕܢܝܢܘܐ ܒܠܫܢܐ ܐܫܘܪܝܐ. ܬܟܪܝܢ ܓܗܐ ܩܕܡܝܬܐ ܙܝܠ ܗܘܐ ܠܝ ܡܢ ܡܝܩܪܐ ܐܦܪܝܡ ܠܦܪܣܩܠܐ، ܓܪܝ ܝܗܘܐ ܪܒܐ ܙܥܘܪܐ، ܝܗܘܐ ܩܪܝܬܐ ܕܡܘܕܥܢܝܬ̈ܐ ܕܥܘܡܪܐ، ܡܢ ܣܒܒ ܩܪܝܬܝ ܕܠܫܢܐ ܝܗܘܐ ܨܦܝܝ. ܝܗܒ ܠܗ ܩܐ ܕܝܝ ܐܗܐ ܡܫܬܐܠܢܘܬܐ ܕܗܘܝܢ ܡܫܬܐܠܢܐ ܠܩܪܝܬܐ ܕܡܘܕܥܢܝܬ̈ܐ. ܐܙܠܚ ܗܘܐ ܚܕܐ ܫܥܬܐ ܓܘ ܫܒܘܥܐ، ܩܘܪܒܐ ܕܬܪܝ ܬܠܬܐ ܦܪ̈ܨܘܦܐ ܝܘܚ ܗܘܐ، ܐܢܐ ܓܪܝ ܝܗܘܐ ܩܪܝܬܐ ܕܐܢܝ ܡܘܕܥܢܝܬ̈ܐ. ܗܘܐ ܠܝ ܗܪ ܗܕܟ ܩܐ ܡܬܚܐ ܕܟܡܐ ܫܢ̈ܐ، ܡܢ ܒܬܪ ܗܕܟ ܒܫܢܬܐ 2008 ܦܝܫܠܗ ܛܠܝܒܬܐ ܡܢܝ ܕܫܩܠܢ ܡܕܒܪܢܘܬܐ ܕܦܪܣܩܠܐ، ܡܢ ܒܬܪ ܗܠܒܬ ܡܝܩܪܐ ܐܦܪܝܡ ܗܘܐ ܗܘܐ ܠܗ ܒܠܝܓܐ ܒܫܘܠܢ̈ܐ ܦܪܨܘܦܝ̈ܐ، ܗܠܒܬ ܦܠܚ ܗܘܐ ܘܦܘܠܚܢܐ ܕܝܗ ܗܘܐ ܗܘܐ ܠܗ ܒܫܥܬ̈ܐ ܕܪܡܫܐ، ܘܠܐ ܡܨܝ ܗܘܐ ܠܗ ܕܗܘܐ ܗܘܐ ܐܡܝܢܝܐ ܓܘ ܡܩܪܒܬܐ ܕܚܘܪܙܐ. ܘܫܩܝܠ ܠܝ ܡܕܒܪܢܘܬܐ ܕܦܪܣܩܠܐ ܡܢ ܫܢܬܐ 2008، ܐܝܟ ܕܐܡܝܪܝ ܐܝܬ ܗܘܐ ܠܝ ܚܕ ܡܢܝܢܐ ܡܢ، ܐܝܬ ܗܘܐ ܠܢ ܚܕ ܡܢܝܢܐ ܡܢ ܦܪ̈ܨܘܦܐ ܐܢܝ ܕܝܗܘܘ ܪܒܐ ܡܥܕܪܢ̈ܐ ܩܐ ܕܝܢ ܓܘ ܡܬܚܐ ܕܫܢ̈ܐ ܥܒܝܪ̈ܐ، ܗܠܒܬ ܠܐܟܐ ܒܥܝܢ ܡܩܪܒܢ ܩܘܒܠܛܝܒܘܬܐ ܘܛܥܢܬܐ ܕܡܢܬܐ ܩܐ ܟܠܗ ܦܪ̈ܨܘܦܐ ܐܢܝ ܕܗܘܐ ܠܗ ܓܘ ܦܪܣܩܠܐ ܡܢ ܩܕܡ ܡܢܢ ܘܗܪ ܗܕܟ ܐܢܝ ܕܗܘܐ ܠܗ ܡܥܕܪܢ̈ܐ ܡܗܝܪܢ̈ܐ ܩܐ ܕܝܢ. ܗܠܒܬ ܬܟܪܝܢ ܡܢܗ ܡܝܩܪܬܐ ܡܘܪܝܢ ܙܝܥܐ، ܩܐ ܫܢ̈ܐ ܝܪ̈ܝܟܐ ܗܘܝܬܐ ܝܠܗ ܐܦ ܐܝ ܡܥܕܪܢܬܐ ܓܘ ܦܪܣܩܠܐ، ܡܝܩܪܬܐ ܡܘܪܝܢ ܫܡܘܐܝܠ، ܡܝܩܪܐ، ܗܠܒܬ ܐܚܘܢܐ ܫܪܝܪܐ ܘܚܘܪܐ ܫܪܝܪܐ، ܡܝܩܪܐ ܣܡܝܪ ܝܫܘܥ ܗܘ ܕܡܪܚܛ ܗܘܐ ܙܡܪ̈ܝܬܐ ܘܝܗܘܐ DJ ܕܐܡܪܚ ܓܘ ܦܪܣܩܠܐ ܘܚܕ ܡܢܝܢܐ ܐܚܪܢܐ ܓܘܪܐ، ܠܐ ܒܥܝܢ ܬܟܪܝܢ ܫܡܢ̈ܐ ܐܚܪ̈ܢܐ ܕܠܐ ܡܢܫܝܢ ܠܐܟܐ. ܐܝܢܐ ܚܕ ܡܢܝܢܐ ܘܡܝܩܪܬܐ ܗܘܡܣܐ ܕܝܘܝܕ، ܐܘܦ ܐܝ ܝܠܗ ܚܕܐ ܥܠܝܡܬܐ ܐܟܐ ܕܗܘܐ ܠܗ ܡܥܕܪܢܬܐ ܩܐ ܕܝܝ ܓܘ ܦܪܣܩܠܐ. ܗܫܐܝܬ ܝܘܢ ܗܠܒܬ ܒܚܘܕܝ ܝܢ ܒܢܘܫܝ ܡܪܚܘܫܐ ܝܢ ܡܓܘܓܐ ܠܦܪܣܩܠܐ، ܐܝܢܐ ܐܡܝܢܐܝܬ ܐܝܬ ܦܪ̈ܨܘܦܐ ܕܦܫܛܝ ܐܝܕܐ ܕܥܘܕܪܢܐ ܘܗܘܝ ܐܡܝܢܐܝܬ ܡܥܕܪܢ̈ܐ ܩܐ ܕܝܢ. ܐܘܪܚܐ ܕܦܪܣܬܢ ܥܠ Facebook، ܗܠܒܬ ܒܫܢܬܐ 2016، ܒܫܢܬܐ 2016 ܠܝܬ ܗܘܐ ܠܢ ܪܒܐ ܦܪ̈ܣܝܬܐ ܥܠ Facebook. ܦܪܣܬܐ ܕܛܒ̈ܐ، ܦܪܣܬܐ ܕܚܘܪܙܐ ܥܠ Facebook ܪܒܐ ܒܨܘܪܐ ܝܗܘܐ. ܚܕ ܝܘܡܐ ܟܕ ܐܢܐ ܓܘ ܦܪܣܩܠܐ، ܘܝܗܘܐ ܚܕ ܚܘܪܙܐ ܦܪܝܫܐ، ܝܗܘܐ ܪܡܫܐ ܕܥܐܕܐ ܕܡܘܠܕܐ، ܝܥܢܝ ܪܡܫܐ ܕChristmas ܝܗܘܐ. ܚܫܝܒ ܠܝ ܩܐ ܓܢܝ ܐܡܝܪܝ ܝܗܘܐ ܚܕ ܚܘܪܙܐ ܦܪܝܫܐ ܒܘܬ Christmas. ܐܡܝܪܝ ܩܡܘ ܠܐ ܡܓܪܒܚ ܘܡܢܣܚ، ܡܬܢ ܫܩܠܢ ܬܠܝܦܘܢ ܕܝܝ، ܡܬܢ live، ܒܣ ܦܬܚܢ live، ܘܚܙܚ ܡܘܕܝ ܗܘܐ، ܝܥܢܝ ܐܣܘܪܐ ܒܝܢܬ ܕܝܢ ܘܒܝܢܬ ܓܫܩܢ̈ܐ ܘܫܡܘܥ̈ܢ. ܗܠܒܬ ܦܬܚ ܠܝ live ܟܕ ܐܢܐ ܡܩܪܘܒܐ ܠܚܘܪܙܐ ܘܚܙܐ ܠܝ ܐܝܬܢ ܚܕ، ܗܠܒܬ ܫܩܠ ܝܗܒܐ ܪܒܐ، ܐܢܫ̈ܐ ܦܬܚ ܠܗ ܘܡܓܘܫܩ ܠܗ ܘܗܘܐ ܠܗ ܣܢܕܢ̈ܐ ܒܐܘܪܚܐ ܕFacebook. ܥܝܕܐܝܬ ܝܢ ܟܠ ܫܒܘܥܐ ܐܝܡܢ ܕܝܘܚ ܗܘܐ ܐܚܟܝ ܥܠ ܦܪܣܩܠܐ، ܩܘܪܒܐ ܕ50 ܗܠ 100 ܦܪ̈ܨܘܦܐ ܡܢ ܚܝܢ̈ܐ ܕWellington ܟܐ ܡܫܡܥܝ ܗܘܘ ܠܚܘܪܙܢ، ܡܢ ܣܒܒ ܚܘܪܙܐ ܕܦܪܣܩܠܐ ܝܗܘܐ، ܠܐ ܦܠܛ ܗܘܐ ܠܒܕܪ ܡܢ ܡܕܝܢܬܐ ܪܫܝܬܐ ܕWellington، ܡܢ ܣܒܒ ܕܒܕܒܐ ܕܝܢ ܕܐܡܪܚ، ܠܐ ܝܗܘܐ ܠܒܕܪ ܡܢ Wellington، ܐܚܟܝ ܚܝܢ̈ܐ ܕWellington ܫܡܥܝ ܗܘܘ ܠܗ. ܐܝܓܗ ܕܦܬܚ ܠܝ ܠFacebook ܚܙܐ ܠܝ ܓܫܩܢ̈ܐ ܒܢܝ̈ ܐܘܡܬܝ ܐܫܘܪܝܐ ܡܢ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ، ܡܢ ܚܕܪ̈ܘܢܐ ܕܕܘܢܝܐ، ܡܓܫܘܩܐ ܝܠܗ ܘܫܩܠܐ ܝܠܗ ܘܝܗܒܐ ܥܡܢ ܓܘ ܕܐܗܐ ܚܘܪܙܐ. ܓܗܐ ܩܕܡܝܬܐ ܒܬܟܪܐ ܝܘܢ ܕܦܬܚ ܠܝ Facebook ܓܘ ܚܘܪܙܐ ܩܕܡܝܐ 2016، ܩܘܪܒܐ ܕ1000 ܦܪܨܘܦܐ، 1000 ܓܫܩܢ̈ܐ ܡܫܘܬܦ ܠܗ ܥܡܢ. ܚܙܐ ܠܝ ܐܝܬܢ ܪܒܐ ܦܘܪܫܘܢܝܐ ܒܝܢܬ 100 ܐܢܫ̈ܐ ܕܒܫܡܥܐ ܠܘܟ ܠܪܕܝܘ، ܘ1000 ܐܢܫ̈ܐ ܕܡܓܫܘܩܐ ܝܠܗ ܡܢ ܚܕܪ̈ܘܢܐ ܕܕܘܢܝܐ. ܘܐܝܐ ܝܗܘܐ ܡܫܪܝܬܐ، ܐܗܐ ܝܗܘܐ ܫܘܪܝܐ ܕܦܪܣܬܐ ܕܦܪܣܩܠܐ ܕܢܝܢܘܐ ܒܠܫܢܐ ܐܫܘܪܝܐ ܒܐܘܪܚܐ ܕFacebook. ܘܪܒܐ ܨܦܝܝ ܫܦܝܪܐ ܫܘܠܐ ܥܒܕ ܠܘܟܘܢ. ܦܩܕ ܪܒܝ ܣܡܝܪ. ܒܘܬ ܓܘܢܐ ܕܚܘܪܙܐ ܕܡܩܪܒܬܘܢ ܐܕܝܘܡ ܝܘܡܐ ܓܘ ܕܐܗܐ ܦܪܣܩܠܐ، ܡܘܕܝ ܝܠܗ، ܝܥܢܝ ܛܒ̈ܐ ܝܢܐ، ܬܦܩܝܬ̈ܐ ܝܢܐ، ܙܡܪ̈ܐ ܝܠܗ، ܡܨܬ ܝܗܒܬ ܠܢ ܚܕܐ ܡܕܥܢܘܬܐ ܒܘܬ ܚܘܪܙܘܟܘܢ؟ ܗܠܒܬ ܪܒܝ. ܦܪܣܩܠܐ ܕܢܝܢܘܐ ܒܠܫܢܐ ܐܫܘܪܝܐ، ܦܘܠܚܢܢ ܓܘ ܦܪܣܩܠܐ ܐܝܬ ܠܗ ܬܪܝ ܢܝܫ̈ܐ. ܢܝܫܢ ܩܕܡܝܐ ܝܠܗ ܡܚܡܝܬܐ ܕܠܫܢܐ ܐܡܗܝܐ، ܡܚܡܝܬܐ ܕܠܫܢܐ ܝܡܝܐ، ܡܚܡܝܬܐ ܕܠܫܢܐ ܐܫܘܪܝܐ. ܢܝܫܐ ܬܪܝܢܐ ܝܠܗ ܥܒܕܬܐ ܕܚܕ ܐܣܘܪܐ ܒܝܢܬ ܒܢܝ̈ ܥܡܢ ܓܘ ܓܠܘܬܐ ܘܒܢܝ̈ ܥܡܢ ܓܘ ܐܬܪܐ. ܕܗܘܚ ܚܕ ܓܫܪܐ ܕܡܡܛܚ ܘܕܐܣܪܚ ܒܒܢܝ̈ ܥܡܢ ܕܝܠܗ ܓܘ ܐܬܪܐ ܒܐܘܪܚܐ ܕܬܦܩܝܬ̈ܐ، ܒܐܘܪܚܐ ܕܫܩܠ ܝܗܒܐ، ܩܕ ܐܗܐ ܓܫܪܐ ܐܡܝܢܝܐ ܕܗܘܐ ܒܝܢܬ ܒܢܝ̈ ܥܡܢ ܐܫܘܪܝܐ ܕܝܠܗ ܓܘ ܓܠܘܬܐ ܘܒܢܝ̈ ܥܡܢ ܐܫܘܪܝܐ ܓܘ ܐܬܪܐ ܕܒܝܬ ܢܗܪܝܢ. ܚܘܪܙܐ ܕܡܩܪܒܚ ܠܗ ܐܝܟ ܕܐܡܝܪܝ، ܐܝܬܠܢ، ܠܫܢܐ ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ، ܡܢܣܝܢ ܝܢ ܡܓܪܒܝܢ ܐܡܝܢܐܝܬ ܡܩܪܒܝܢ ܐܗܐ ܚܘܪܙܐ ܒܚܕ ܕܪܓܐ ܠܫܢܝܐ ܕܐܡܪܚ، ܒܚܕ ܫܘܝܐ ܕܗܘܐ ܚܕܟܡܐ ܥܠܝܐ، ܐܝܟ ܕܡܩܪܒܝ ܛܒ̈ܐ ܒܠܫܢ̈ܐ ܐܚܪ̈ܢܐ، ܐܢ ܝܠܗ ܒܠܫܢܐ ܐܢܓܠܝܙܝܐ ܝܢ ܒܠܫܢܐ ܥܪܒܝܐ ܝܢ ܒܠܫܢ̈ܐ ܡܫܚܠܦ̈ܐ. ܡܢ ܣܒܒ ܚܫܒܝܢ ܠܫܢܢ ܝܠܗ ܡܬܡܨܝܢܐ، ܘܡܨܚ ܕܥܒܕܚ ܪܒܐ ܡܢܕܝܢ̈ܐ ܡܦܠܚܚ ܠܗ ܩܐ ܥܒܕܬܐ ܕܪܒܐ ܬܪܡܝܬܐ. ܡܢ ܕܐܗܐ ܣܒܒ، ܚܘܪܙܐ ܩܕܡܝܐ ܝܢ ܡܢܕܝ ܩܕܡܝܐ ܓܘ ܚܘܪܙܢ ܝܠܗ ܛܒ̈ܐ، ܐܝܬܠܢ ܚܕ ܡܢܝܢܐ ܡܢ ܛܒ̈ܐ ܦܘܠܝܛܝܩܝ̈ܐ ܘܐܬܠܝܛܝ̈ܐ، ܩܪܚ ܠܗܘܢ ܛܒ̈ܐ ܐܬܪ̈ܝܐ ܘܬܒܝܠܝ̈ܐ ܘܦܘܠܝܛܝܩܝ̈ܐ. ܘܗܪ ܗܕܟ ܐܬܠܝܛܝ̈ܐ ܐܝܟ ܕܐܡܝܪܝ، ܩܪܚ ܠܗܘܢ ܒܚܕ ܫܘܝܐ ܠܫܢܝܐ ܥܠܝܐ، ܐܝܢܐ ܡܢܣܚ ܝܢ ܡܓܪܒܚ ܝܗܒܚ ܡܥܢܝܐ ܝܢ ܣܘܟܠܐ ܕܚܒܪ̈ܐ ܥܣܩܐ ܕܝܠܗ ܝܕܥܢ ܝܠܗ ܪܒܐ ܥܣܩܐ ܩܐ ܫܡܘܥܢ، ܟܐ ܡܕܟܪܚ ܠܗܘܢ ܒܠܫܢܐ ܐܢܓܠܝܙܝܐ ܘܡܢܕܪܫ ܒܠܫܢܐ ܥܪܒܝܐ، ܩܕ ܡܠܦܚ ܠܫܢܐ ܒܐܘܪܚܐ ܕܩܪܝܬܐ ܕܛܒ̈ܐ. ܚܘܪܙܐ ܐܚܪܢܐ ܕܐܝܬܠܢ، ܕܐܝܬ ܠܗ ܐܣܘܪܐ ܒܠܫܢܐ ܝܠܗ ܚܘܪܙܐ ܕܡܘܬܠܢ ܫܡܐ ܕܝܗ ܚܘܪܙܐ ܕܚܒܪ̈ܐ ܘܣܘܟܠ̈ܐ. ܚܒܪ̈ܐ ܘܣܘܟܠ̈ܐ ܝܠܗ ܩܪܝܢ ܚܕ ܡܢܝܢܐ ܡܢ ܚܒܪ̈ܐ ܕܠܫܢܐ ܐܫܘܪܝܐ ܓܘ ܚܕ ܚܩܠܐ ܦܪܝܫܐ، ܘܝܗܒܝܢ ܡܥܢܝܐ ܝܢ ܦܘܫܩܐ ܕܟܠ ܚܒܪܐ ܒܠܫܢܐ ܐܢܓܠܝܙܝܐ ܘܡܢܕܪܫ ܒܠܫܢܐ ܥܪܒܝܐ. ܗܠܒܬ ܐܢܐ ܝܠܗ ܠܫܢܐ ܕܐܢܐ ܐܝܬ ܠܝ ܡܗܝܪܘܬܐ ܒܝܗ ܡܢ ܗܕܟ، ܘܚܕ ܡܢܝܢܐ ܓܘܪܐ ܡܢ ܒܢܘܢ̈ܐ ܕܥܡܢ ܡܗܡܙܡ ܐܢܐ ܠܫܢ̈ܐ، ܡܢ ܗܕܟ ܡܓܪܒܝܢ ܝܢ ܡܢܣܝܢ ܦܫܩܢ ܠܗܘܢ ܐܢܐ ܚܒܪ̈ܐ ܒܐܢܐ ܬܪܝ ܠܫܢ̈ܐ. ܗܘܐ ܠܢ ܪܒܐ ܡܢܕܝܢ̈ܐ ܐܚܪ̈ܢܐ، ܐܝܬܠܢ ܙܡܪ̈ܝܬܐ، ܣܢܕܬܐ ܕܐܘܡܢ̈ܐ ܘܦܪܝܫܐܝܬ ܐܘܡܢ̈ܐ ܥܠܝܡ̈ܐ ܚܕ̈ܬܐ ܘܥܠܝܡ̈ܬܐ ܚܕ̈ܬܐ ܐܢܝ ܕܝܠܗ ܒܦܠܛܐ ܓܘ ܡܫܛܚܐ ܕܙܡܪܐ ܘܐܡܢܐ، ܚܫܒܢ ܝܠܗ ܘܠܝܬܐ ܩܐ ܕܝܢ ܐܝܟ ܝܘܕܥܐ ܕܣܢܕܚ ܠܗܘܢ ܘܦܪܣܚ ܐܢܐ ܙܡܪ̈ܝܬܐ ܕܐܢܝ ܒܦܪܣܐ ܝܠܗ، ܡܢ ܣܒܒ ܐܘܦ ܐܢܝ ܒܟܟܚܐ ܝܠܗ، ܒܥܒܕܐ ܝܠܗ ܚܕ ܫܘܠܐ، ܒܕܒܚܐ ܝܠܗ ܡܢ ܕܐܢܐ ܒܚܘܒܐ ܕܐܗܐ ܡܢܕܝ. ܠܝܬ ܠܗܘܢ ܚܕ، ܚܫܒܢ ܗܘ ܕܦܠܚ ܓܘ ܚܩܠܐ ܕܙܡܪܐ، ܐܢ ܦܪܣܬ ܚܕ video clip ܝܢ YouTube، ܠܝܬ ܠܗܘܢ ܚܕ ܩܢܝܬܐ ܡܢ ܕܐܗܐ video clip ܕܦܪܣ ܠܗ ܝܢ ܙܡܪܬܐ، ܫܒܘܩ ܡܢ ܚܠܘܠܢ̈ܐ ܐܝ ܚܕ ܡܢܕܝ ܐܚܪܢܐ ܝܠܗ. ܐܝܢܐ ܣܢܕܬܐ ܕܐܘܡܢ̈ܐ ܝܠܗ ܚܕܐ ܘܠܝܬܐ، ܡܢ ܣܒܒ ܣܢܕܬܐ ܕܐܘܡܢ̈ܐ ܝܠܗ ܣܢܕܬܐ ܕܠܫܢܐ. ܐܘܦ ܐܘܡܢܢ ܐܝܡܢ ܕܒܙܡܪܐ ܝܠܗ ܙܡܪܬܐ ܛܪܝܣܬܐ، ܟܬܝܒܬܐ ܒܠܫܢܐ ܛܪܝܣܐ ܝܠܗ، ܐܘܦ ܐܢܝ ܒܦܪܣܐ ܠܫܢܐ. ܗܘܐ ܠܢ ܪܒܐ ܬܦܩܝܬ̈ܐ، ܬܦܩܝܬ̈ܐ ܐܝܬܠܢ ܡܫܚܠܦ̈ܐ، ܬܦܩܝܬ̈ܐ ܡܢ ܦܪ̈ܨܘܦܐ ܐܫܘܪ̈ܝܐ ܕܒܚܝܐ ܝܠܗ ܓܘ ܡܕܝܢܬܐ ܕWellington، ܒܚܝܐ ܝܠܗ ܓܘ New Zealand، ܦܪ̈ܨܘܦܐ ܐܚܪ̈ܢܐ ܕܝܗ ܕܒܚܝܐ ܝܠܗ ܓܘ ܐܬܪ̈ܘܬܐ ܐܚܪ̈ܢܐ، ܐܝܬܠܢ ܪܒܐ ܓܗ̈ܐ ܥܒܝܕܐ ܝܘܚ ܬܦܩܝܬ̈ܐ ܡܢ ܦܪ̈ܨܘܦܐ ܕܝܠܗ ܓܘ ܐܬܪܐ، ܥܒܝܕܐ ܝܘܚ ܬܦܩܝܬ̈ܐ ܡܢ ܦܪ̈ܨܘܦܐ ܕܝܗܘܐ ܗܕܡ̈ܐ ܓܘ ܦܪܠܡܢ ܥܝܪܩܝܐ ܝܢ ܦܪܠܡܢ ܕܓܪܒܝܐ، ܥܒܝܕܐ ܝܘܚ ܬܦܩܝܬ̈ܐ ܡܢ ܐܘܡܢ̈ܐ، ܥܒܝܕܐ ܝܘܚ ܬܦܩܝܬ̈ܐ ܐܚܪ̈ܢܐ ܡܢ ܦܪ̈ܨܘܦܐ ܥܝܕܝ̈ܐ ܡܢ ܒܢܝ̈ ܥܡܢ ܚܝܢ̈ܐ ܕܐܬܪܐ، ܩܕ ܡܡܛܚ ܚܕܐ ܨܘܪܬܐ، ܚܕ ܫܟܠܐ ܒܘܬ ܡܢܕܝܢ̈ܐ ܕܒܫܩܠܐ ܝܠܗ ܫܘܦܐ ܓܘ ܐܬܪܐ ܩܐ ܟܠܗ ܫܡܘܥ̈ܐ ܘܡܘܚܒ̈ܐ. ܘܗܠܒܬ ܗܘܐ ܠܢ ܪܒܐ، ܗܘܐ ܠܢ ܡܫܘܚܝܬ̈ܐ، ܟܐ ܦܪܣܢ ܡܫܘܚܝܬ̈ܐ ܕܡܚܘܪ̈ܐ ܕܐܝܬܠܢ، ܗܠܒܬ ܐܝܩܪܐ ܝܠܗ ܩܐ ܕܝܢ ܕܐܝܬܠܢ ܚܕ ܡܢܝܢܐ ܡܢ ܡܚܘܪ̈ܐ ܪܒܐ ܡܗܝܪ̈ܐ ܓܘ ܒܢܝ̈ ܥܡܢ، ܟܐ ܦܪܣܚ ܠܡܫܘܚܝܬ̈ܐ ܕܐܢܝ ܡܚܘܪ̈ܐ ܠܦܪܣܩܠܐ، ܡܢ ܣܒܒ ܐܘܦ ܡܚܪܐ ܝܠܗ ܚܕܐ ܐܘܪܚܐ ܐܚܪܬܐ ܡܢ ܐܘܪ̈ܚܬܐ ܕܦܪܣܬܐ ܕܠܫܢܐ. ܒܣܡܐ ܓܢܘܟܘܢ. ܡܢ ܩܕܡ ܐܙܠܚ ܠܩܕܡܐ ܟܕ ܐܢܬ ܝܘܬ ܚܕ ܡܚܘܪܐ، ܚܘܫܒܝ ܪܒܐ ܒܠܚܡܐ ܕܩܪܬ ܠܢ ܚܕܐ ܡܫܘܚܬܐ ܐܕܝܐ، ܡܘܕܝ ܒܐܡܪܐ ܡܝܩܪܬܐ ܓܢܐ؟ ܐܘܦ ܐܢܐ ܒܥܝܢ ܗܘܐ ܐܡܪܢ ܗܘܐ ܪܒܝ ܣܡܝܪ ܒܠܟܐ ܕܡܚܠܚ ܠܘܟ ܚܕܟܐ ܚܘܪܙܢ ܘܐܙܠܚ ܥܠ ܚܕܐ ܡܢܝܚܬܐ ܟܪܝܬܐ ܘܫܡܥܚ ܚܕܐ ܡܫܘܚܬܐ. ܦܩܕ ܡܝܩܪܐ ܣܡܝܪ. ܒܣܝܡܐ ܪܒܐ، ܒܣܝܡܐ ܪܒܐ، ܪܒܝ ܣܡܝܪ ܘܡܝܩܪܬܐ ܓܢܐ. ܐܝܢܐ ܚܕ ܡܢܕܝ ܐܚܪܢܐ، ܐܢܐ ܠܐ ܩܪܢ ܓܢܝ ܡܚܘܪܐ. ܪܒܐ ܥܣܩܐ ܝܠܗ ܕܩܪܢ ܓܢܝ ܡܚܘܪܐ ܡܢ ܣܒܒ ܐܢ ܩܪܝܬ ܠܗ ܓܢܘܟ ܡܚܘܪܐ، ܘܠܐ ܕܗܘܝܬ ܡܛܝܐ ܠܚܕ ܕܪܓܐ ܪܒܐ ܥܠܝܐ ܡܢ ܟܬܒܬܐ ܕܠܫܢܐ ܘܡܢ ܟܬܒܬܐ ܕܡܚܪܐ. ܐܘܦ ܡܚܪܐ ܝܠܗ ܚܕ ܐܡܢܐ، ܠܐ ܝܠܗ ܚܕ ܡܢܕܝ ܕܟܠ ܚܕ ܒܪܢܫܐ ܕܟܬܒ ܠܗ ܬܪܝ ܚܒܪ̈ܐ ܡܨܐ ܩܪܐ ܠܗ ܓܢܗ ܡܚܘܪܐ. ܐܝܢܐ ܟܬܒܬܐ ܕܡܚܪܐ ܟܣܠܝ ܚܕܐ ܓܗܐ ܐܚܪܬܐ ܗܘܝܬܐ ܝܠܗ ܒܐܘܪܚܐ ܕܠܫܢܐ. ܡܚܒܬܝ ܩܐ ܠܫܢܐ ܫܒܝܩܬܐ ܝܠܗ ܩܐ ܕܝܝ ܕܡܢܣܢ ܘܡܓܪܒܢ ܟܬܒܢ ܡܚܪܐ. ܐܝܢܐ ܒܬ ܩܪܢ ܠܘܟܘܢ ܚܕܐ ܡܫܘܚܬܐ ܕܟܬܝܒܢ ܠܗ، ܗܠܒܬ ܒܬ ܡܫܪܢ ܠܗ ܒܚܕܐ ܡܫܘܚܬܐ ܐܘܡܬܢܝܬܐ، ܗܠܒܬ ܚܫܒܢ ܝܠܗ ܒܘܫ ܠܚܝܡܬܐ ܘܒܘܫ ܚܫܝܚܬܐ ܕܡܫܪܚ ܒܚܕܐ ܡܫܘܚܬܐ ܐܘܡܬܢܝܬܐ. ܫܡܐ ܕܡܫܘܚܬܐ ܝܠܗ ܫܠܡܐ ܠܢܝܢܘܐ. ܫܠܡܐ ܕܫܕܪܢ ܠܢܝܢܘܐ ܡܕܝܢܬܐ، ܡܢ ܡܘܚܢܝܐ ܡܕܝܢܬܝ ܚܠܝܬܐ، ܡܢ ܕܫܝܬܟ ܘܡܢ ܣܢܘܢܝܬܐ، ܒܫܡܝܟ ܦܪܚܐ ܚܐܪܬܐ ܚܕܝܬܐ. ܫܠܡܐ ܠܕܩܠܬ ܢܗܪܐ ܚܩܝܪܐ، ܟܡܐ ܡܝܠܢܐ ܟܡܐ ܫܦܝܪܐ، ܗܘ ܠܡܣܘ ܟܠܝܐ ܫܗܝܪܐ، ܡܢ ܒܥܠܕܒܒܐ ܩܬܟ ܢܛܝܪܐ. ܫܠܡܐ ܠܫܘܪܟ ܒܫܢ̈ܐ ܒܢܝܐ، ܓܘ ܬܫܥܝܬܐ ܫܡܐ ܩܢܝܐ، ܒܛܪܦܐ ܕܟܬܒܐ ܪܫܝܡܐ ܒܩܢܝܐ، ܡܠܟܐ ܐܫܘܪ ܬܡܐ ܟܠܝܐ. ܫܠܡܐ ܠܟܠ ܚܕ ܐܫܘܪܝܐ، ܫܠܡܐ ܠܟܠ ܚܕ ܐܫܘܪܝܐ، ܒܝܟ ܥܡܝܪܐ ܡܢ ܫܘܪܝܐ، ܫܪܓܐ ܕܗܝܒܝ ܒܠܒܗ ܠܗܝܐ، ܕܚܡܐ ܫܡܗ ܐܠܗܝܐ. ܫܪܓܐ ܕܗܝܒܝ ܒܠܒܗ ܠܗܝܐ، ܕܚܡܐ ܫܡܗ ܐܠܗܝܐ. ܒܣܝܡܐ ܪܒܐ. ܒܣܡܐ ܓܢܘܟܘܢ. ܐܕܝܐ، ܟܕ ܒܚܙܝܐ ܝܘܚ ܩܕ ܡܛܝܘܬܘܢ ܠܚܕ ܕܪܓܐ ܠܫܢܝܐ، ܡܨܚ ܕܐܡܪܚ، ܡܬܩܒܠܢܐ ܝܢ ܪܡܐ. ܘܒܘܩܪܐ ܕܒܐܬܝܐ ܝܠܗ ܕܐܟܝ ܘܐܝܡܢ ܥܒܝܪܐ ܝܘܚ ܓܘ ܚܩܠܐ ܕܠܫܢܐ. ܗܠܒܬ ܠܫܢܐ ܕܗܡܙܡܬܐ ܒܘܫ ܝܘܬܐ ܕܐܬܘܪ̈ܝܐ ܦܪܝܫܐܝܬ ܓܘ ܡܕܢܚܐ ܡܨܥܝܐ ܘܓܘ ܡܬܘܬ̈ܐ، ܟܐ ܗܡܙܡܝ ܗܘܘ ܠܫܢܐ ܐܬܘܪܝܐ ܗܡܫܐ ܓܘ ܒܝܬܐ. ܒܣ ܓܘ ܚܩܠܐ ܕܩܪܝܬܐ ܕܠܫܢܐ، ܕܐܟܝ ܡܫܘܪܐ ܠܘܟ، ܕܐܟܝ ܝܥܢܝ ܡܨܐ ܠܘܟ ܕܡܛܬ ܠܐܗܐ ܕܪܓܐ ܕܐܕܝܘܡ، ܡܨܝܘܬ ܡܦܠܚܬ ܠܗ ܩܐ ܝܘܬܪܢܐ ܕܐܘܡܬܐ ܓܘ ܕܐܗܐ ܚܩܠܐ ܕܝܘܕܥܐ. ܒܣܝܡܐ ܪܒܝ ܣܡܝܪ ܠܕܐܗܐ ܒܘܩܪܐ. ܗܠܒܬ ܚܝܘܬܝ ܡܫܘܪܝܬܐ ܝܠܗ ܒܠܫܢܐ ܐܫܘܪܝܐ، ܗܘܝܢ ܓܘ ܚܕ ܒܝܬܐ ܐܫܘܪܝܐ، ܘܩܝܡܐ ܝܘܢ ܐܡܝܢܐܝܬ ܓܘ ܐܬܪܐ ܡܗܡܙܡܚ ܗܘܐ ܠܫܢܐ ܐܫܘܪܝܐ، ܡܢ ܐܒܗ̈ܬܢ ܟܕ ܐܚܢܝ ܙܥܘܪ̈ܐ، ܡܢ ܩܕܡ ܕܝܠܦܚ ܗܘܐ ܠܫܢ̈ܐ ܐܚܪ̈ܢܐ ܕܐܬܪܐ ܕܒܚܝܐ ܝܘܚ ܗܘܐ ܓܘ ܕܝܗ. ܐܣܘܪܝ ܒܠܫܢܐ ܡܫܘܪܝܐ ܝܠܗ ܟܕ ܐܢܐ ܪܒܐ ܙܥܘܪܐ ܒܫܢ̈ܐ، ܒܬܟܪܢ، ܐܝܬ ܗܘܐ ܠܝ ܩܘܪܒܐ ܕ5 ܫܢ̈ܐ، ܐܝܡܢ ܕܡܫܘܪܐ ܠܝ ܒܩܪܝܐ ܠܫܢܐ ܐܫܘܪܝܐ، ܡܢ ܩܕܡ ܫܪܝܢ ܗܘܐ ܒܩܪܝܐ ܠܫܢܐ ܐܚܪܢܐ ܓܘ ܡܕܪܫܬܐ. ܡܢ ܣܒܒ ܓܘ ܐܬܪܐ ܕܥܝܪܩ، ܝܢ ܐܬܪ̈ܘܬܐ ܕܡܕܢܚܐ ܡܨܥܝܐ، ܝܠ̈ܐ ܙܥܘܪ̈ܐ ܝܢ ܫܒܪ̈ܐ ܒܬ ܡܫܪܝ ܠܡܕܪܫܬܐ ܕܐܡܪܚ ܫܪܘܝܬܐ ܝܢ ابتدائية ܒܫܢ̈ܐ ܕ7 ܫܢ̈ܐ. ܡܢ ܩܕܡ ܫܪܝܢ ܗܘܐ ܩܪܝܐ ܠܫܢܐ ܥܪܒܝܐ، ܡܫܘܪܐ ܠܝ ܩܪܝܐ ܠܫܢܐ ܐܫܘܪܝܐ ܓܘ ܒܝܬܐ. ܟܕ ܣܒܝ، ܡܢܚܐ ܕܣܒܝ ܝܗܘܐ ܚܕ ܩܫܝܫܐ ܓܘ ܥܕܬܐ، ܝܗܘܐ ܚܕ ܡܢ ܩܫܝܫ̈ܐ ܕܥܕܬܐ ܥܬܝܩܬܐ ܕܡܕܢܚܐ، ܡܢܚܐ ܩܫܝܫܐ ܒܢܝܡܝܢ ܬܐܘܡܐ ܐܙܝܣ، ܗܘܝܐ ܝܠܗ ܗܠܒܬ ܚܕ ܡܠܦܢܐ ܩܐ ܕܝܝ ܒܫܢ̈ܐ ܕܙܥܘܪܘܬܝ، ܡܫܘܪܝܐ ܝܠܗ ܡܩܪܘܝܐ ܠܝ ܠܫܢܐ ܐܫܘܪܝܐ ܓܘ ܒܝܬܐ ܥܡܝ، ܥܡ ܐܚܘܢܘ̈ܬܝ ܘܚܬܘ̈ܬܝ. ܡܫܘܪܝܢ ܩܪܝܐ ܘܝܠܝܦܐ ܝܘܢ ܐܠܦ ܒܝܬ ܐܫܘܪܝܬܐ ܟܕ ܫܢ̈ܝ ܪܒܐ ܙܥܘܪ̈ܐ، 5 ܫܢ̈ܐ، ܩܘܪܒܐ ܕ5 ܫܢ̈ܐ، ܘܐܚܪܢܐ ܡܫܘܪܝܢ ܩܪܝܐ ܢܝܚܐ ܒܢܝܚܐ. ܡܢ ܒܬܪ ܗܕܟ ܚܙܐ ܗܘܐ ܠܝ ܐܝܬ ܗܘܐ ܠܝ ܚܕ ܚܘܒܐ، ܡܢ ܒܬܪ ܦܝܫ ܗܘܐ ܠܝ ܒܘܫ ܓܘܪܐ، ܚܙܐ ܗܘܐ ܠܝ ܐܝܬ ܠܝ ܚܕ ܚܘܒܐ ܩܐ ܠܫܢܐ، ܐܝܬ ܠܝ ܚܕ ܐܣܘܪܐ ܒܠܫܢܐ. ܘܡܘܚܒ ܠܝ ܕܗܘܝܢ ܐܡܝܢܝܐ ܒܩܪܝܬܐ ܕܠܫܢܐ. ܘܓܘ ܐܬܪܐ ܕܥܝܪܩ، ܡܢ ܣܒܒ ܠܝܬ ܗܘܐ ܠܢ ܒܙܒܢܐ ܕܫܘܠܛܢܐ ܕالبعث ܘܒܙܒܢܐ ܕܡܕܒܪܢܘܬܐ ܕܨܕܡ ܠܝܬ ܗܘܐ ܠܢ ܡܕܪܫܝܬܐ ܕܠܫܢܐ ܐܫܘܪܝܐ، ܡܕܪܫܝܬܐ ܪܘܫܡܝܐ. ܡܢܣܚ ܗܘܐ ܝܢ ܡܓܪܒܚ ܗܘܐ ܡܠܦܬܐ ܕܠܫܢܐ ܒܐܘܪܚܐ ܕܥܕܬܐ. ܐܝܬ ܗܘܐ ܠܢ ܬܠܬܐ ܝܪ̈ܚܐ ܝܗܘܐ ܡܢܝܚܬܐ ܕܩܝܛܐ ܡܢ ܡܕܪܫܬܐ. ܡܕܪܫܬܐ ܐܝܬ ܗܘܐ ܠܢ ܬܠܬܐ ܝܪ̈ܚܐ ܡܢܝܚܬܐ ܡܢܗ. ܓܘ ܕܐܢܝ ܬܠܬܐ ܝܪ̈ܚܐ ܐܙܠܚ ܗܘܐ ܠܥܕܬܐ ܝܢ ܥܘܡܪܐ ܩܐ ܩܪܝܬܐ ܕܠܫܢܐ. ܗܠܒܬ ܡܫܘܪܝܢ ܩܪܝܐ ܠܫܢܐ ܚܕܐ ܓܗܐ ܐܚܪܬܐ، ܗܘܝܢ ܐܡܝܢܝܐ ܒܩܪܝܬܐ ܕܠܫܢܐ ܓܘ ܥܘܡܪܐ ܕܡܪܬ ܡܪܝܡ ܓܘ ܡܘܨܠ، ܓܘ ܡܕܝܢܬܐ ܕܡܘܨܠ، ܓܘ ܐܪܫܟܝܬܐ ܢܝܢܘܐ. ܘܬܡܐ ܩܐ ܫܢ̈ܐ ܪܒܐ ܝܪ̈ܝܟܐ، ܚܕ ܡܢܝܢܐ ܡܢ ܡܠܦܢ̈ܐ ܗܠܒܬ ܚܘܒܝ ܘܐܝܩܪܝ ܩܐ ܟܠܗ، ܗܘܝܐ ܝܠܗ ܡܠܦܢ̈ܐ ܩܐ ܕܝܢ ܘܝܠܝܦܐ ܝܘܚ ܪܒܐ ܡܢܝܗܝ. ܘܡܢ ܒܬܪ ܗܕܟ ܡܫܘܪܝܐ ܝܘܢ ܒܦܠܛܐ ܠܒܕܪ ܡܢ ܕܐܗܐ ܓܓܠܐ، ܓܓܠܐ ܕܥܕܬܐ، ܡܫܘܪܝܢ ܒܩܪܝܐ ܡܓܠܝܬ̈ܐ ܐܚܪ̈ܢܐ. ܗܠܒܬ ܥܕܬܐ ܓܘ، ܐܚܟܝ ܒܥܝܢ ܡܩܪܒܢ ܚܘܒܝ ܘܐܝܩܪܝ ܩܐ ܟܠܗ ܚܒܪ̈ܘܬܐ ܕܐܝܬ ܗܘܐ ܠܝ ܓܘ ܥܘܡܪܐ ܕܡܪܬ ܡܪܝܡ ܓܘ حي الشهداء، ܦܢܝܬܐ ܫܡܐ ܕܝܗ حي الشهداء ܝܗܘܐ ܓܘ ܡܕܝܢܬܐ ܕܢܝܢܘܐ. ܘܗܪ ܗܕܟ ܐܗܐ ܡܕܪܫܬܐ ܝܢ ܐܗܐ ܥܕܬܐ ܝܗܘܐ ܬܚܘܬ ܡܕܒܪܢܘܬܐ ܕܛܘܒܬܢܘܬܐ ܕܡܪ ܬܐܘܡܐ ܓܘ ܡܕܝܢܬܐ ܕܡܘܨܠ. ܘܡܢ ܗܕܟ ܐܝܟ ܕܐܡܝܪܝ ܡܫܘܪܐ ܠܝ ܦܠܛܐ ܠܒܕܪ ܡܢ ܓܓܠܐ ܕܥܕܬܐ، ܡܫܘܪܐ ܠܝ ܒܩܪܝܐ، ܡܫܘܪܐ ܠܝ ܒܛܥܝܐ، ܒܥܝܢ ܚܙܝܢ ܡܫܟܚܝܢ ܟܬܒ̈ܐ ܒܠܫܢܐ ܕܝܢ، ܡܫܟܚܝܢ ܚܕ ܠܟܣܝܩܘܢ، ܟܘܢܫ ܡܡܠܠܐ، ܩܕ ܡܪܘܚܢ ܝܕܥܬܝ ܒܠܫܢܐ. ܗܠܒܬ ܩܪܚ ܗܘܐ ܠܫܢܐ ܘܡܫܘܪܝܚ ܡܢ ܒܬܪ ܗܕܟ ܡܩܪܝܬܐ ܕܠܫܢܐ ܓܘ ܡܕܝܢܬܐ ܕܡܘܨܠ. ܘܐܝܡܢ ܕܡܓܘܪܒ ܠܝ ܩܕ ܫܩܠܢ ܟܬܒ̈ܐ ܐܚܪ̈ܢܐ، ܕܩܪܢ ܟܬܒ̈ܐ ܐܚܪ̈ܢܐ، ܗܠܒܬ ܡܛܝܬܐ ܠܟܬܒ̈ܐ ܝܗܘܐ ܪܒܐ ܥܣܩܐ. ܓܘ ܬܫܥܝ̈ܐ، ܗܡܙܘܡܐ ܝܘܢ ܒܫܢܬܐ ܕ1990 ܝܢ 1990، ܒܫܘܪܝܐ ܕܬܫܥܝ̈ܐ ܝܗܘܐ ܪܒܐ ܥܣܩܐ ܕܚܙܚ ܗܘܐ ܟܬܒ̈ܐ ܒܠܫܢܐ ܐܫܘܪܝܐ. ܗܠܒܬ ܡܢܚܐ ܕܣܒܝ ܐܝܬ ܗܘܐ ܠܗ ܚܕܐ ܝܢ ܚܕ ܒܝܬ ܐܪ̈ܟܐ، ܐܝܬ ܗܘܐ ܓܘ ܕܝܗ ܚܕ ܡܢܝܢܐ ܡܢ ܟܬܒ̈ܐ. ܡܓܘܪܒܢ ܩܪܝܐ ܒܐܢܝ ܟܬܒ̈ܐ، ܐܝܬ ܗܘܐ ܠܗ ܚܕ ܟܘܢܫ ܡܡܠܠܐ ܪܒܐ ܓܘܪܐ، ܗܠܒܬ ܗܘ ܕܝܗܘܐ ܬܐܘܡܐ ܥܒܕܘ، ܐܢ ܫܡܝܥܐ ܝܬܘܢ ܒܣܗ. ܘܐܝܬ ܗܘܐ ܟܘܢܫ ܡܡܠܠܐ ܐܚܪ̈ܢܐ ܡܓܘܪܒܢ ܕܡܛܢ ܐܠܗ. ܐܝܢܐ ܡܢ ܒܬܪ ܗܕܟ ܒܫܢܬܐ ܕ1994، ܝܥܢܝ ܡܫܘܢܐ ܠܝ ܡܢ ܐܬܪܐ، 95 ܡܫܘܢܐ ܠܝ ܡܢ ܐܬܪܐ ܕܥܝܪܩ، ܗܘܐ ܗܘܐ ܠܝ ܓܘ ܐܬܪܐ ܕܝܘܪܕܢܢ، ܐܘܦ ܬܡܐ ܗܘܐ ܠܢ ܐܡܝܢܝ̈ܐ ܩܐ ܡܬܚܐ ܕ5 ܫܢ̈ܐ ܡܩܪܝܬܐ ܕܠܫܢܐ. ܐܝܬ ܗܘܐ ܠܢ ܚܕܐ ܡܕܪܫܬܐ ܕܠܫܢܐ ܐܫܘܪܝܐ، ܫܩܝܠܚ ܗܘܐ ܚܕܐ ܡܕܪܫܬܐ ܡܢ ܡܕܪܫܝܬܐ ܕܠܬܝܢ. ܠܬܝܢ ܝܠܗ ܚܕܐ ܥܕܬܐ ܪܒܐ ܡܢܬܝܢܬܐ ܓܘ ܥܡܢ، ܓܘ ܐܪܫܟܝܬܐ ܝܘܪܕܢܝܬܐ، ܘܬܡܐ ܡܫܘܪܐ ܗܘܐ ܠܢ ܡܩܪܘܝܐ ܠܫܢܐ ܐܫܘܪܝܐ ܩܐ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ ܕܚܝܢ̈ܐ ܕܐܘܪܕܢ ܝܢ ܝܘܪܕܢܢ. ܐܘܦ ܬܡܐ ܒܐܘܪܚܐ ܕܡܩܪܝܬܐ ܪܒܐ ܡܨܐ ܠܝ ܕܩܢܢ ܝܘܠܦܢܐ، ܡܢ ܣܒܒ ܝܘܠܦܢܐ ܝܠܗ ܚܕܐ ܥܡܠܝܬܐ ܐܡܝܢܝܬܐ، ܠܐ ܟܠܐ. ܘܟܡܐ ܕܝܠܦܚ، ܣܢܝܩܐ ܝܘܚ ܕܝܠܦܚ ܒܘܫ ܪܒܐ، ܡܢ ܣܒܒ ܗܘ ܝܘܠܦܢܐ ܕܝܢ ܝܠܗ ܐܚܟܝ ܚܕܐ ܢܛܘܦܬܐ ܓܘ ܝܡܬܐ ܕܠܫܢܐ ܘܝܡܬܐ ܕܝܘܠܦܢܐ. ܘܐܘܦ ܡܢ ܒܬܪ ܡܫܘܪܐ ܠܝ ܡܩܪܘܒܐ ܚܘܪܙܐ ܓܘ ܦܪܣܩܠܐ، ܪܒܐ ܝܠܦ ܠܝ ܚܫܚܬܐ ܚܕܬܐ، ܪܒܐ ܝܠܦ ܠܝ ܚܒܪ̈ܐ ܚܕܬ̈ܐ، ܡܢ ܣܒܒ ܡܦܠܚܬܐ ܕܚܒܪܐ، ܐܝܡܢ ܕܣܢܝܩܐ ܝܘܢ ܚܕ ܚܒܪܐ، ܘܠܐ واجب ܝܠܗ ܕܐܙܠܢ ܛܥܝܢ ܠܕܐܗܐ ܚܒܪܐ. ܦܐ ܐܝܐ ܝܠܗ ܚܕܐ ܬܫܥܝܬܐ ܩܕܝܡܬܐ ܒܘܬ ܝܠܦܬܐ ܕܠܫܢܐ، ܘܐܝܟ ܕܐܡܝܪܝ ܩܐ ܕܝܘܟ ܪܒܝ ܣܡܝܪ ܘܡܝܩܪܬܐ ܓܢܐ، ܝܠܦܬܐ ܕܠܫܢܐ ܝܠܗ ܚܕܐ ܥܡܠܝܬܐ ܐܡܝܢܝܬܐ، ܝܠܗ عملية مستمرة. ܘܐܢܐ ܗܝܟ ܥܕܢܐ ܠܐ ܚܫܒܢ ܓܢܝ ܡܗܝܪܐ ܒܠܫܢܐ، ܚܫܒܢ ܓܢܝ ܝܠܘܦܐ ܓܘ ܠܫܢܐ، ܘܣܢܝܩܐ ܝܘܢ ܕܝܠܦܢ ܚܒܪ̈ܐ ܐܚܪ̈ܢܐ ܡܢ ܡܠܦܢ̈ܐ ܕܐܝܬܠܢ، ܡܢ ܡܚܘܪ̈ܐ ܕܐܝܬܠܢ، ܡܢ ܟܬܒ̈ܐ ܕܐܝܬܠܢ، ܡܢ ܣܒܒ ܘܠܝܬܐ ܝܠܗ ܐܠܢ ܐܝܟ ܡܩܪܘܢ̈ܐ ܕܚܘܪܙܐ ܘܐܝܟ ܝܘܕܥܝ̈ܐ، ܩܕ ܡܠܦܚ ܓܢܢ ܘܕܝܗܒܚ ܓܢܢ ܚܕ ܡܛܘܪܢܘܬܐ ܘܦܪܝܫܐܝܬ ܓܘ ܚܩܠܐ ܕܠܫܢܐ. ܒܣܡܐ ܓܢܘܟ ܚܢܐ ܠܫܢܐ. ܦܚܠܬܐ ܪܒܝ ܣܡܝܪ. ܡܝܩܪܐ ܣܪܓܘܢ، ܘܠܝܬܐ ܕܝܢ، ܘܠܝܬܐ ܕܝܡܐ، ܓܪܕ ܝܡܐ ܘܓܪܕ ܒܒܐ ܓܘ ܒܝܬܐ، ܩܐ ܚܡܝܬܐ ܘܢܛܪܬܐ ܕܠܫܢܐ. ܣܒܒ ܐܕܝܐ ܐܚܢܢ ܝܘܚ ܒܘܪܒܙܐ، ܝܘܚ ܟܠܢ ܓܘ ܓܠܘܬܐ، ܘܥܠܝܡ̈ܢ ܒܩܝܡܐ ܝܢܐ ܓܘ ܓܠܘܬܐ، ܓܘ ܐܬܪ̈ܘܬܐ ܕܢܘܟܪ̈ܝܐ ܘܠܫܢ̈ܐ ܦܪ̈ܝܫܐ ܦܪ̈ܝܫܐ، ܘܡܘܕܝ ܡܨܚ ܐܚܢܢ ܥܒܕܚ ܘܘܠܝܬܐ ܕܝܢ ܩܐ ܚܡܝܬܐ ܘܢܛܪܬܐ ܕܠܫܢܐ؟ ܡܝܩܪܬܐ ܓܢܐ، ܒܒܐ ܘܝܡܐ ܐܒܗ̈ܬܐ ܐܝܬܠܗܘܢ ܚܕ ܓܪܐ ܪܒܐ ܐܢܢܩܝܐ، ܚܕ ܓܪܐ ܪܒܐ ܐܠܨܝܐ ܓܘ ܚܡܝܬܐ ܕܠܫܢܐ ܐܫܘܪܝܐ. ܡܢ ܣܒܒ ܒܒܐ ܘܝܡܐ ܐܝܬܠܗܘܢ ܘܠܝܬܐ، ܘܓܒܘܬܐ ܕܚܡܝܬܐ ܕܠܫܢܐ ܘܡܗܡܙܡܬܐ ܕܠܫܢܐ ܡܢ ܒܢܘܢܝܗܝ، ܡܢ ܒܢܬܝܗܝ ܓܘ ܒܝܬܐ. ܡܕܪܫܬܐ ܩܕܡܝܬܐ ܩܐ ܝܠܐ ܙܥܘܪܐ، ܩܐ ܒܪܬܐ ܙܥܘܪܬܐ ܝܠܗ ܒܝܬܐ. ܠܫܢܢ ܐܚܢܢ ܟܠܢ ܐܝܡܢ ܕܝܠܝܦܐ ܝܘܚ ܠܫܢܐ ܐܫܘܪܝܐ، ܡܫܘܪܝܐ ܝܘܚ ܒܝܠܦܐ ܠܗ ܡܢ ܗܡܙܡܬܐ ܕܒܒܢ ܘܝܡܢ ܥܡܢ. ܐܝܡܢ ܕܡܫܘܪܝܐ، ܓܪܘܣܐ ܝܘܚ، ܡܫܘܪܝܐ ܝܘܚ ܡܗܡܙܘܡܐ، ܠܫܢܐ ܩܕܡܝܐ ܕܡܗܘܡܙܡܐ ܝܘܚ ܒܝܗ ܡܢ ܒܒܢ ܘܝܡܢ ܝܗܘܐ ܠܫܢܐ ܕܝܡܐ، ܝܗܘܐ ܠܫܢܐ ܐܫܘܪܝܐ. ܐܘܦ ܐܕܝܘܡ ܝܘܡܐ ܒܘܫ ܐܢܢܩܝܬܐ ܝܠܗ، ܒܘܫ ܪܒܐ ܪܒܐ ܐܢܢܩܝܬܐ ܝܠܗ ܩܕ ܡܗܡܙܡܚ ܠܫܢܐ، ܦܪܝܫܐܝܬ ܓܘ ܐܬܪ̈ܘܬܐ ܕܓܠܘܬܐ، ܒܚܝܐ ܝܘܚ ܓܘܗ، ܒܚܙܝܐ ܝܘܚ ܪܒܐ ܗܣܢܝ ܝܠܗ ܦܫܪܬܢ ܓܘ ܕܐܢܝ ܐܬܪ̈ܘܬܐ، ܐܢ ܠܐ ܚܠܢ ܚܡ ܕܐܡܪܚ، ܝܢ ܗܘܐ ܠܢ ܪܒܐ ܢܣܝܢ̈ܐ، ܪܒܐ ܡܓܪܒܢ̈ܐ ܩܡ ܚܡܝܬܐ ܕܠܫܢܐ. ܐܝܡܢ ܕܓܘ ܒܝܬܐ ܝܬܘܢ ܒܒܐ ܘܝܡܐ، ܟܠ ܚܘܒܝ ܘܐܝܩܪܝ ܩܐ ܟܠ ܚܕ ܒܒܐ، ܟܠ ܚܕܐ ܝܡܐ ܐܫܘܪܝܐ ܕܐܝܬܠܢ، ܐܝܢܐ ܐܢܢܩܝܬܐ ܝܠܗ ܕܗܡܙܡܝܬܘܢ ܡܢ ܒܢܘܢܘܟܘܢ ܒܠܫܢܐ ܐܫܘܪܝܐ. ܡܢ ܡܫܘܪܝܐ، ܟܕ ܐܝܬܠܗܘܢ ܚܕܐ ܫܢܬܐ، ܬܪܬܝ ܫܢ̈ܐ، ܚܡܫܐ ܫܢ̈ܐ. ܩܡܘܕܝ ܐܡܪܝܢ ܩܐ ܒܪܘܢܝ ܐܝܡܢ ܕܥܒܕܐ ܝܠܗ ܚܕ ܡܢܕܝ ܐܡܪܝܢ no، ܪܒܐ ܓܗ̈ܐ ܫܡܝܥܐ ܝܢܐ ܐܡܪܝܢ no، ܠܐ ܥܒܕܬ ܗܕܟܐ. No، ܠܐ ܥܒܕܬ، ܠܐ ܐܡܪܝܬܘܢ no، ܐܡܪ ܠܐ. ܠܐ ܥܒܕܬ ܗܕܟܐ. ܓܘ ܒܝܬܐ ܝܘܢ، ܒܪܘܢܝ ܝܠܗ ܐܫܘܪܝܐ، ܐܢܐ ܝܘܢ ܐܫܘܪܝܐ، ܩܡܘܕܝ ܡܦܠܘܚܐ ܚܒܪܐ ܐܢܓܠܝܙܝܐ ܡܢ ܒܪܘܢܝ؟ ܠܐ ܝܘܢ ܡܗܡܙܘܡܐ ܒܪܘܢܐ ܕܚܕ ܐܢܓܠܝܙܝܐ، ܝܢ ܒܪܘܢܐ ܕܚܕ ܕܐܡܪܚ ܢܝܘܙܝܠܢܕܝܐ، ܝܢ ܐܡܪܝܟܝܐ، ܝܢ ܚܕ ܐܬܪܐ ܐܚܪܢܐ. ܒܪܘܢܝ ܝܠܗ ܐܫܘܪܝܐ، ܐܘܦܢ ܝܠܗ ܒܪܝܐ ܓܘ ܕܐܘܐ ܐܬܪܐ. ܐܝܡܢ ܕܡܗܡܙܡܢ ܡܢܗ، ܡܗܡܙܡܢ ܒܠܫܢܐ ܕܓܢܝ. ܘܢܝܚܐ ܒܢܝܚܐ ܫܒܩܢ ܬܠܝܐ ܒܐܗܐ ܠܫܢܐ. ܘܡܢ ܒܬܪ ܗܕܟ ܝܠܗ ܐܢܢܩܝܬܐ ܡܫܕܪܬܝ ܩܐ ܡܕܪܫܝܬܐ، ܗܠܒܬ ܐܢ ܝܠܗ ܓܘ ܥܕܬܐ، ܐܢ ܝܠܗ ܡܕܪܫܬܐ ܦܪܝܫܬܐ ܡܢ ܥܕܬܐ، ܝܠܗ ܪܒܐ ܐܢܢܩܝܬܐ ܓܘ ܫܢ̈ܐ ܐܚܪ̈ܢܐ ܡܢ ܒܬܪ ܒܓܒܪܐ ܝܠܗ ܡܫܕܪܬܐ ܠܥܕܬܐ، ܡܫܕܪܬܐ ܠܡܕܪܫܝܬܐ، ܕܝܠܦܝ ܠܫܢܐ ܘܕܚܒܛܝ، ܕܚܙܝ ܒܢܘܢ̈ܐ ܘܒܢܬ̈ܐ ܐܚܪ̈ܢܐ ܡܢ ܐܘܡܬܝܗܝ ܩܕ ܝܠܦܝ ܠܫܢܐ. ܘܚܕ ܡܢܕܝ ܐܚܪܢܐ ܪܒܐ ܐܢܢܩܝܐ ܝܠܗ ܚܙܢܗ، ܐܝܡܢ ܕܝܠܗ ܥܒܕܐ، ܕܐܝܬܠܢ ܚܕܐ ܥܒܕܘܬܐ ܐܘܡܬܢܝܬܐ ܓܘ ܐܬܪܐ ܕܒܚܝܐ ܝܘܚ ܓܘܗ، ܐܢ ܝܠܗ ܚܠܘܠܐ، ܐܢ ܝܠܗ ܥܕܬܐ، ܝܘܡܐ ܕܚܕܒܫܒܐ، ܝܠܗ ܘܠܝܬܐ، ܝܠܗ ܪܒܐ ܐܢܢܩܝܬܐ ܕܢܒܠܚ ܠܗ ܠܥܕܬܐ، ܕܢܒܠܚ ܠܗ ܠܚܠܘܠܐ، ܢܒܠܚ ܠܗ ܠܡܫܬܘܝܬ̈ܐ ܐܚܪ̈ܢܐ ܕܐܝܬܠܢ ܩܡܘ، ܩܕ ܬܦܩ ܡܢ ܦܪ̈ܨܘܦܐ ܐܚܪ̈ܢܐ ܐܫܘܪ̈ܝܐ ܕܒܚܝܐ ܝܠܗ ܬܡܐ. ܝܠ̈ܐ ܙܥܘܪ̈ܐ ܐܚܪ̈ܢܐ ܐܫܘܪ̈ܝܐ ܕܒܚܝܐ ܝܠܗ ܬܡܐ، ܫܩܠܝ ܘܝܗܒܝ ܡܘܚܕܕܐ ܩܕ ܝܕܥܝ ܝܠܗ ܚܕܐ ܐܘܡܬܐ ܘܐܝܬܠܗ ܚܕܐ ܬܫܥܝܬܐ ܘܐܝܬܠܗܘܢ ܚܕ background ܐܝܬܠܗ. ܝܠܗ ܪܒܐ ܪܒܐ ܐܢܢܩܝܬܐ. ܪܒܐ ܚܙܝܢ ܥܠܬܐ ܕܦܫܡܬܐ ܝܠܗ ܕܐܡܪܢ، ܪܒܐ ܚܙܝܢ ܐܒܗ̈ܬܐ ܓܘ ܒܝܬܐ، ܐܢܝ ܟܕ ܐܢܝ ܐܫܘܪ̈ܝܐ، ܒܒܐ ܘܝܡܐ ܐܫܘܪ̈ܝܐ، ܡܗܡܙܘܡܐ ܡܢ ܒܢܘܢ̈ܐ ܒܠܫܢ̈ܐ ܢܘܟܪ̈ܝܐ. ܐܗܐ ܝܠܗ ܐܡܪܚ ܗܘ ܡܢܕܝ ܕܒܘܫ ܡܡܪܥܢܐ ܕܒܒܐ ܘܝܡܐ ܕܥܒܕܝ ܠܗ ܩܐ ܒܪܘܢܝܗܝ. ܡܢ ܣܒܒ ܐܝܡܢ ܕܡܗܡܙܘܡܐ ܝܘܢ ܠܫܢܐ ܢܘܟܪܝܐ ܡܢ ܒܪܘܢܝ، ܡܢ ܒܪܬܝ ܓܘ ܒܝܬܐ، ܝܠܗ ܚܬܡܬܐ ܕܠܫܢܐ ܬܡܐ. ܝܠܗ، ܝܘܢ ܡܡܛܘܝܐ ܚܕ ܐܡܪܚ ܡܡܪܥܬܐ ܩܐ ܠܫܢܢ. ܠܫܢܐ، ܒܢܘܢ̈ܢ ܘܒܢܬ̈ܢ ܠܐ ܡܢܫܝ ܠܗ ܠܫܢܐ. ܪܒܐ ܓܗ̈ܐ ܕܐܡܪܚ ܒܢܘܢ̈ܢ ܘܒܢܬ̈ܢ ܡܓܪܘܣܐ ܝܠܗ ܓܘ ܐܬܪ̈ܘܬܐ ܢܘܟܪ̈ܝܐ ܒܬ ܡܢܫܝ ܠܗ ܠܫܢܢ. ܒܪܘܢܘܟ ܘܒܪܬܘܟ ܠܐ ܡܢܫܝ ܠܗ ܠܫܢܐ. ܐܝܡܢ ܡܫܪܝ ܡܢܫܘ ܠܗ ܠܫܢܐ؟ ܐܝܡܢ ܕܡܫܪܝ ܕܐܬܝ ܡܗܡܙܘܡܐ ܒܠܫܢܐ ܢܘܟܪܝܐ ܡܢܝܗܝ ܓܘ ܒܝܬܐ، ܗܝܓܗ ܒܬ ܡܫܪܝ ܡܢܫܘ ܠܗ ܠܫܢܐ. ܟܡܐ ܕܡܗܡܙܡܝܬܘܢ ܡܢ ܒܢܘܢ̈ܟܘܢ ܒܠܫܢܐ ܕܝܡܐ ܓܘ ܒܝܬܐ، ܠܐ ܡܢܫܝ ܠܗ ܘܠܐ ܡܬܠܩܝ ܠܗ ܠܫܢܐ. ܚܝܐ. ܒܣܝܡܐ ܪܒܐ. ܒܣܡܐ ܓܢܘܟܘܢ، ܒܣܡܐ ܓܢܘܟܘܢ ܘܩܐ ܡܙܝܕܬܐ ܕܐܝܩܪܐ ܕܠܫܢܢ، ܒܚܫܒܢ ܕܐܝܐ ܥܕܢܐ ܝܠܗ ܩܐ ܚܕܐ ܡܫܘܚܬܐ ܐܚܪܬܐ. ܡܘܕ ܡܪܐ ܡܝܩܪܐ ܣܪܓܘܢ، ܩܪܬ ܠܢ ܚܕܐ ܡܫܘܚܬܐ ܐܚܪܬܐ؟ ܒܟܠ ܐܝܩܪܐ ܪܒܝ، ܗܠܒܬ ܦܠܛܚ ܚܕܟܡܐ ܡܢ، ܐܙܠܚ ܠܚܕ ܐܡܪܚ ܡܚܕܘܪܐ ܐܚܪܢܐ، ܠܚܕ environment ܐܚܪܬܐ، ܒܬ ܩܪܢܘܟܘܢ ܚܕܐ ܡܫܘܚܬܐ ܕܚܘܒܐ. ܦܩܕܘ. ܒܗܝܒܝ ܝܘܢ ܡܣܘܝܐ ܚܝܠܘܟܘܢ ܘܚܝܠܐ ܕܟܠܗ ܓܫܩܢ̈ܢ. ܗܠ ܫܡܐ ܕܙܡܪܬܐ، ܠܐ ܝܠܗ ܙܡܪܬܐ، ܫܡܐ ܕܡܫܘܚܬܐ ܝܠܗ ܡܕܘܓܠܝ ܠܓܢܝ. ܡܕܘܓܠܝ ܠܓܢܝ، ܐܡܝܪܝ ܡܘܢܫܐ ܠܝ. ܬܘܚܪܘܢܝܐ ܕܥܒܪ، ܡܥܘܗܕܢܝ ܡܫܐ ܠܝ. ܚܫܐ ܓܘ ܨܕܪܝ ܫܟܝܢܐ ܒܫܠܝܘܬܐ، ܒܬܪ ܒܪܣܡܬܐ ܙܝܦܢܬܐ ܕܫܐ ܠܝ. ܐܬܘܬ̈ܐ ܕܫܡܟ ܠܒܝ ܘܫܪܝܢܝ، ܡܢ ܚܦܩܟ ܚܠܝܐ ܡܘܚܢܝܬܐ ܓܢܝ. ܒܬܦܩܬܝ ܒܝܟ ܕܝܠܝ ܠܒܝܘܬܐ، ܩܢܐ ܠܟ ܗܘ ܚܘܒܝ ܘܪܚܫܝ ܐܘܦ ܚܢܢܝ. ܢܦܠܢ ܒܚܕ ܚܘܒܐ ܪܒܐ ܝܗܘܐ ܕܡܝܪܐ، ܦܪܫܬܟ ܡܢܓܣܬܢ ܠܐ ܠܢ ܗܘܐ ܣܦܝܪܐ. ܚܫܠܟ ܒܚܕܐ ܐܘܪܚܐ ܡܠܝܬܐ ܡܚܝܦܘܬܐ، ܫܒܝܩܠܟ ܐܗܐ ܠܒܝ ܚܫܢܐ ܬܒܝܪܐ. ܐܟ ܡܢܘܟ، ܐܟ ܡܢܘܟ ܚܘܒܐ ܟܡܐ ܝܘܬ ܛܠܘܡܐ، ܫܒܩܬ ܠܢ ܒܫܢ̈ܐ ܘܬܚܪܬ ܠܢ ܝܘܡܐ. ܐܢܬ ܕܠܐ ܣܦܪܬܐ ܥܒܪܬ ܠܚܝܘܬܐ، ܡܫܚܠܦܬ ܠܚܘܪܐ ܟܠ ܓܘܢܐ ܟܘܡܐ، ܡܫܚܠܦܬ ܠܚܘܪܐ ܟܠ ܓܘܢܐ ܟܘܡܐ. ܘܗܘܝܬܘܢ ܒܣܝܡ̈ܐ ܪܒܐ. ܒܣܡܐ ܓܢܘܟܘܢ، ܒܣܡܐ ܓܢܘܟܘܢ. ܚܬܐ ܓܢܐ. ܡܝܩܪܐ ܣܪܓܘܢ، ܡܢ ܩܕܡ ܥܕܢܐ ܗܡܙܘܡܚ ܗܘܐ، ܐܡܝܪ ܗܘܐ ܠܘܟ ܩܕ ܐܝܬܠܘܟ ܚܕܐ ܙܡܪܬܐ. ܩܕ ܟܬܝܒܐ ܝܘܬ ܘܙܡܝܪܬܐ ܝܠܗ ܚܕܐ ܙܡܪܬܐ. ܡܨܝܬ ܝܗܒܬ ܠܢ ܡܘܕܥܢܘܬܐ ܒܘܬ ܕܐܗܐ ܙܡܪܬܐ؟ ܗܠܒܬ ܡܝܩܪܬܐ ܓܢܐ، ܡܢ ܩܕܡ ܟܡܐ ܝܪ̈ܚܐ ܗܘܐ ܗܘܐ ܠܝ ܚܕ ܐܣܘܪܐ ܒܝܕ ܡܝܩܪܬܐ ܓܘܠܝܐ ܡܪܩܘܣ، ܐܝ ܕܝܠܗ ܚܕܐ ܡܢ ܐܘܡܢ̈ܐ ܚܕ̈ܬܐ ܠܐܟܐ ܓܘ ܐܬܪܐ ܕNew Zealand، ܐܝ ܟܐ ܚܝܐ ܓܘ ܡܕܝܢܬܐ ܕܐܘܟܠܢܕ، ܠܐ ܝܠܗ ܠܐܟܐ ܓܘ ܘܝܠܝܢܓܬܘܢ. ܐܝܢܐ ܬܦܝܩ ܗܘܐ ܠܢ ܡܚܕܕܐ ܒܚܕܐ ܦܘܪܣܐ، ܘܡܢ ܒܬܪ ܗܕܟ ܫܩܝܠ ܗܘܐ ܠܢ ܝܘܡܢ̈ܐ ܡܚܕܕܐ، ܫܘܕܪ ܗܘܐ ܠܝ ܩܐ ܕܝܝ ܚܕܐ ܡܫܘܚܬܐ، ܝܗܘܐ ܒܘܬ ܚܒܘܪ. ܟܕ ܐܝ ܝܠܗ ܗܠܒܬ ܗܘܝܬܐ ܝܠܗ ܓܘ ܡܬܘ̈ܬܐ ܕܚܒܘܪ، ܘܐܝܢܐ ܚܝܬܐ ܝܠܗ ܓܘ ܠܒܢܢ. ܘܡܢ ܒܬܪ ܗܕܟ ܪܒܐ ܓܒ ܗܘܐ ܠܗ ܐܠܗ ܡܫܘܚܬܐ ܘܐܡܝܪܗ ܒܬ ܥܒܕܢ ܙܡܝܪܬܐ، ܘܦܠܚ ܗܘܐ ܠܢ ܘܗܘܐ ܗܘܐ ܠܗ ܚܕܐ ܙܡܝܪܬܐ ܘܡܘܨܠܝܐ ܗܘܐ ܠܗ، ܝܗܘܐ ܙܡܝܪܬܐ ܬܪܝܢܝܬܐ ܩܐ ܕܝܝ، ܕܐܝܬ ܗܘܐ ܠܗ ܡܢ ܩܕܡ ܥܕܢܐ ܦܪܝܣܬܐ ܝܗܘܐ ܚܕܐ ܙܡܝܪܬܐ، ܘܙܡܝܪܬܐ ܕܡܘܚܢܝܬܐ ܝܘܢ ܝܗܘܐ ܙܡܝܪܬܐ ܬܪܝܢܝܬܐ. ܗܠܒܬ ܝܗܘܐ ܡܢ ܚܒܪ̈ܢܝ ܘܝܗܘܐ ܡܢ ܣܕܝܪܘܬܐ ܡܘܣܝܩܝܬܐ، ܝܢ توزيع موسيقي ܕܒܪܫܝ ܡܝܩܪܐ ܣܪܓܘܢ ܕܢܚܐ، ܗܘ ܕܝܠܗ ܚܕ ܡܢ ܡܘܣܝܩܘܪ̈ܐ ܡܗܝܪ̈ܐ ܕܐܝܬܠܢ ܘܡܢ ܥܠܝܡ̈ܐ ܡܗܝܪ̈ܐ ܕܐܝܬܠܢ ܓܘ ܡܕܝܢܬܐ ܕܢܘܗܕܪܐ ܓܘ ܐܬܪܐ ܕܐܒܗ̈ܬܢ. ܘܦܪܝܣܐ ܗܘܐ ܠܗ ܡܢ ܒܬܪ ܗܕܟ ܒܐܘܪܚܐ ܕinternet ܘܡܨܝܬܘܢ ܚܙܝܬܘܢ ܠܗ. ܗܠܒܬ ܝܠܗ، ܝܗܘܐ ܙܡܝܪܬܐ ܩܕܡܝܬܐ ܕܒܨܠܝܐ ܝܠܗ ܡܢ ܡܠ̈ܐ ܟܬܝܒ̈ܐ ܒܝܕ ܓܢܝ، ܝܢ ܚܒܪ̈ܢܝ. ܘܒܚܝܠܐ ܕܡܪܝܐ ܗܘܐ ܠܢ ܐܝܬܠܝ ܗܫܐܝܬ ܬܪܬܝ ܙܡܝܪ̈ܝܬܐ ܐܚܪ̈ܢܐ، ܐܘܦ ܐܢܝ ܒܦܠܚܐ ܝܠܗ ܐܠܗ ܚܕܟܡܐ ܡܝܩܪ̈ܐ ܡܢ ܐܡܢ̈ܢ، ܡܢ ܙܡܪ̈ܢ، ܘܒܚܝܠܐ ܕܡܪܝܐ ܚܙܝ ܒܗܪܐ ܩܘܪܒܐ ܥܕܢܐ. ܘܚܙܢ ܚܕܐ ܓܗܐ ܐܚܪܬܐ ܒܐܡܪܐ ܝܘܢ ܙܡܝܪܬܐ ܝܠܗ ܚܕܐ ܐܘܪܚܐ ܡܢ ܚܡܝܬܐ ܕܠܫܢܐ، ܘܒܚܡܝܬܐ ܕܡܚܪܐ، ܐܘܦ ܡܚܪܐ. ܗܠܒܬ ܡܚܪܐ ܕܙܡܪܐ ܝܠܗ ܦܪܝܫܐ ܡܢ ܡܚܪܐ ܕܣܦܪܝܘܬܐ، ܐܝܢܐ ܡܨܬ ܡܚܡܝܬ ܠܗ ܡܚܪܐ ܩܐ ܥܕܢܐ ܒܘܫ ܝܪܝܟܬܐ ܐܘܪܚܐ ܕܡܘܣܝܩܝ ܘܙܡܪܐ. ܪܒܐ ܫܪܪܐ ܐܡܝܪܐ ܠܘܟܘܢ ܡܝܩܪܐ. ܒܚܠܬܐ. ܐܡܪܘܢ ܪܒܐ ܫܪܪܐ. ܪܒܐ ܫܪܪܐ ܐܡܝܪܐ ܠܘܟܘܢ ܡܝܩܪܐ ܣܪܓܘܢ، ܩܕ ܙܡܪܬܐ ܪܒܐ ܝܠܗ ܐܠܨܝܬܐ ܩܐ ܚܡܝܬܐ ܕܠܫܢܐ، ܟܕ ܡܨܚ ܕܐܡܪܚ ܒܘܫܝܘܬܐ ܕܐܬܘܪ̈ܝܐ ܠܐ ܝܕܥܝ ܕܩܪܝ ܒܠܫܢܢ ܘܠܐ ܡܨܝ ܩܪܝ ܡܓܠܝܬ̈ܐ ܘܟܬܒ̈ܐ. ܩܐ ܗܕܟܐ ܙܡܪܬܐ ܝܠܗ ܚܕܐ ܗܝ ܡܕܪܫܬܐ ܡܨܚ ܕܐܡܪܚ ܒܘܫ ܓܘܪܬܐ ܩܐ ܚܡܝܬܐ ܕܠܫܢܐ ܘܩܐ ܝܠܦܬܐ ܕܠܫܢܐ. ܒܣ ܪܒܐ ܣܢܝܩܬܐ ܝܠܗ ܕܟܬܒ̈ܐ ܕܙܡܝܪ̈ܝܬܐ ܗܘܝ ܡܗܝܪ̈ܐ ܓܘ ܠܫܢܐ، ܩܕ ܟܬܒܝ ܙܡܝܪ̈ܝܬܐ ܒܚܕ ܠܫܢܐ ܬܪܝܨܐ. ܪܒܐ ܓܗ̈ܐ ܒܚܙܝܐ ܝܘܚ ܦܫܡܬܐ ܓܘܪܬܐ، ܪܒܐ ܡܠ̈ܐ ܢܘܟܪ̈ܝܐ ܦܝܫܐ ܝܢܐ ܡܘܦܠܚܐ ܓܘ ܙܡܝܪ̈ܝܬܢ، ܘܐܢܝ ܡܠ̈ܐ ܦܝܫܐ ܝܢܐ ܬܢܝܐ ܠܐ ܗܪ ܚܕ ܙܡܪܐ، ܒܚܙܝܬܐ ܪܒܐ ܙܡܪ̈ܐ ܗܪ ܢܦܠܐ ܝܢܐ ܓܘ ܕܗܘ ܦܘܕܐ ܝܢ ܕܗܘ ܚܠܛܐ. ܡܢ ܗܕܟ ܐܚܢܢ ܒܛܠܒܚ ܡܢ ܟܠܝܗܝ ܟܬܒ̈ܐ ܕܙܡܝܪ̈ܝܬܐ ܩܕ ܡܣܝܡܝ ܒܠܐ ܘܕܪܝ ܚܝܠܝܗܝ ܩܕ ܙܡܝܪܬܐ ܗܘܝܐ ܟܡܐ ܕܗܘܝܐ ܒܠܫܢܐ ܕܟܝܐ ܘܨܦܝܐ. ܣܒܒ ܐܘܪܚܐ ܕܙܡܪܬܐ، ܝܥܢܝ ܡܨܚ ܕܐܡܪܚ، ܗܘ ܚܝܠܐ ܒܘܫ ܚܝܠܢܐ ܩܐ ܚܡܝܬܐ ܕܠܫܢܢ ܝܠܗ ܒܐܘܪܚܐ ܕܙܡܪܬܐ. ܣܒܒ ܐܝܡܢ ܗܠܒܬ ܙܡܪܬܐ ܡܘܕ ܐܡܝܪܘܟܘܢ ܝܠܗ ܡܚܪܐ، ܘܐܝܡܢ ܕܦܝܫܐ ܝܠܗ ܡܘܣܝܩܐ ܡܘܦܠܚܐ ܡܢ ܕܐܗܐ ܡܚܪܐ ܘܐܡܝܪܐ ܒܚܕ ܩܠܐ ܗܢܝܐܐ، ܐܝܓܗ ܓܪܫܐ ܝܠܗ ܠܚܘܒܐ ܕܫܡܘܥ̈ܐ. ܐܝܡܢ ܘܦܪܝܫܐ ܐܝܬ ܐܚܢܝ ܝܠ̈ܐ ܘܒܢܬ̈ܐ ܙܥܘܪ̈ܐ ܫܒܪ̈ܐ ܘܥܠܝܡ̈ܐ. ܐܝܡܢ ܡܨܚ ܒܐܘܪܚܐ ܕܙܡܪܐ ܙܪܥܚ ܠܗ ܚܘܒܐ ܕܠܫܢܢ، ܐܝܓܗ ܠܐ ܬܠܩ ܠܫܢܢ. ܘܪܒܐ ܣܢܝܩܬܐ ܝܠܗ ܐܦ ܡܘܣܝܩܘܪ̈ܐ ܕܝܢ ܗܘܝ ܡܗܝܪ̈ܐ. ܣܒܒ ܘܓܪܓ ܝܕܥܝ ܡܘ ܥܠܝܡ̈ܐ ܒܥܝ. ܣܢܝܩܐ ܝܘܚ ܠܡܘܣܝܩܘܪ̈ܐ ܕܗܘܝ ܡܗܝܪ̈ܐ ܘܟܬܒ̈ܐ ܕܡܕܟܪܘܟܘܢ ܡܚܪܐ ܕܙܡܪܐ ܕܗܘܝ ܐܦ ܐܢܝ ܡܗܝܪ̈ܐ ܒܠܫܢܐ ܩܕ ܗܘܐ ܠܢ ܚܕ ܡܢܕܝ ܣܩܝܠܐ ܩܕ ܡܕܡܝܪܢ ܝܠܢ ܘܒܢܬܢ ܡܚܒܝ ܘܩܕ ܐܗܐ ܠܫܢܢ ܐܙܠ ܠܩܕܡܐ ܘܠܐ ܛܠܩ ܓܘ ܬܝܘܦܐ ܕܢܫܝܘܢܐ. ܗܠܒܬ ܪܒܝ ܪܒܐ ܫܪܝܪܐ. ܦܩܕܘܢ. ܒܣܝܡܐ ܪܒܐ. ܡܝܩܪܐ ܣܪܓܘܢ، ܦܩܕ ܒܗܡܙܡܢܘܟ ܩܕ ܝܠܢ ܘܡܢ ܒܬܪ ܗܕܐ ܒܝܗܒܢ ܒܘܩܪ̈ܐ. ܒܣܝܡܬܐ ܡܝܩܪܬܐ ܓܢܐ، ܒܣ ܒܐܡܪܢ ܩܐ ܪܒܝ ܣܡܝܪ ܚܒܪܢܘܟ ܪܒܐ ܫܪܝܪܐ ܝܠܗ ܘܪܒܐ ܐܢܢܩܝܬܐ ܝܠܗ ܩܐ ܙܡܪ̈ܐ ܕܐܝܬܠܢ، ܩܐ ܟܬܒ̈ܐ ܕܐܝܬܠܢ ܕܗܘܝ ܡܗܝܪ̈ܐ ܒܠܫܢܐ. ܪܒܐ ܐܢܢܩܝܬܐ ܝܠܗ ܕܡܒܩܪܝ، ܫܩܠܝ ܘܝܗܒܝ ܡܢ ܟܬܒ̈ܐ ܣܦܪ̈ܝܐ ܕܐܝܬܠܢ، ܐܝܡܢ ܕܒܟܬܒܐ ܝܘܢ ܚܕܐ ܙܡܝܪܬܐ، ܡܚܙܝܢܐ ܩܐ ܚܕ ܦܪܨܘܦܐ ܡܗܝܪܐ ܒܠܫܢܐ، ܡܚܙܝܢܐ ܩܐ ܚܕ ܦܪܨܘܦܐ ܐܚܪܢܐ ܫܩܠܝܢ ܚܕ، ܕܐܡܪܚ ܚܕ ܪܥܝܢܐ ܐܚܪܢܐ، second opinion ܕܐܡܪܚ ܒܘܬ ܕܐܢܝ ܚܒܪ̈ܐ، ܒܘܬ ܕܐܢܝ ܡܠ̈ܐ ܕܒܟܬܒܐ ܝܢܐ. ܐܘܦ ܙܡܪܐ ܘܠܐ ܩܕ ܡܚܕܪ ܘܡܓܒܐ ܚܒܪ̈ܐ ܚܫܝܚ̈ܐ. ܡܦܠܚܬܐ ܕܚܒܪ̈ܢܐ ܢܘܟܪ̈ܝܐ ܗܠܒܬ ܝܠܗ ܚܕ ܡܢܕܝ ܪܒܐ ܡܦܫܡܢܐ، ܐܝܢܐ ܚܕ ܚܕܐ ܓܗܐ ܐܝܬܢ ܐܢܢܩܝܘܬܐ ܕܙܡܪܐ ܒܥܒܕܐ ܝܠܗ ܩܐ ܡܦܠܚܬܐ ܕܚܕ ܡܢܝܢܐ ܙܥܘܪܐ ܡܢ ܚܒܪ̈ܐ ܢܘܟܪ̈ܝܐ. ܚܕ ܚܒܪܐ ܐܝܬ ܠܗ ܡܘܣܝܩܝ ܒܘܫ ܪܒܐ، ܐܝܬ ܠܗ ܚܕ ܕܐܡܪܚ ܩܠܐ ܒܘܫ ܒܣܝܡܐ، ܕܐܡܪܚ ܡܦܠܚܬܐ ܕܚܕ ܚܕ ܚܒܪ̈ܢܐ، ܝܥܢܝ ܟܠ ܟܡܐ ܦܬܓܡܐ ܝܢ ܟܠ ܟܡܐ ܙܡܪ̈ܝܬܐ ܚܕ ܚܒܪܐ ܢܘܟܪܝܐ، ܠܐ ܝܠܗ ܚܕܐ ܥܣܩܘܬܐ ܪܒܐ ܓܘܪܬܐ، ܐܝܢܐ ܠܐ ܗܘܝܐ ܡܫܘܚܬܐ، ܠܐ ܗܘܝܐ ܙܡܝܪܬܐ ܡܠܝܬܐ ܡܢ ܚܒܪ̈ܢܐ ܢܘܟܪ̈ܝܐ ܒܘܫ ܪܒܐ ܡܢ ܚܒܪ̈ܐ ܫܪܫܝ̈ܐ ܕܐܝܬܠܢ. ܘܡܢ ܣܒܒ ܟܠ ܚܕ ܠܫܢܐ، ܝܥܢܝ ܠܫܢ̈ܐ ܐܚܪ̈ܢܐ ܐܢ ܚܙܚ، ܠܫܢܐ ܐܢܓܠܝܙܝܐ، ܠܫܢ̈ܐ ܐܚܪ̈ܢܐ، ܐܝܬ ܓܘܝܗܝ ܚܒܪ̈ܐ ܢܘܟܪ̈ܝܐ، ܫܩܝܠܐ ܝܠܗ ܚܒܪ̈ܐ ܡܢ ܠܫܢ̈ܐ ܐܚܪ̈ܢܐ، ܐܝܢܐ ܚܕܐ ܓܗܐ ܐܚܪܬܐ ܡܓܪܒܚ، ܡܢܣܚ ܡܦܠܚܬܐ ܕܚܒܪ̈ܐ ܕܠܫܢܢ ܒܘܫ ܡܢ ܚܒܪ̈ܐ ܐܚܪ̈ܢܐ ܢܘܟܪ̈ܝܐ ܓܘ ܡܫܘܚܝܬܢ، ܓܘ ܙܡܪܐ. ܡܝܩܪܐ ܣܪܓܘܢ، ܐܝܬܠܘܟ ܢܝܫܐ ܡܢܕܪܫ ܫܬܦܬ ܙܡܪ̈ܝܬܐ؟ ܐܗܐ ܝܗܘܐ ܙܡܪܬܐ ܩܕܡܝܬܐ، ܐܕܝܐ ܒܛܠܒܐ ܝܘܚ ܡܚܠܝܬܐ ܐܘܦ ܡܢܘܟ ܐܘܦ ܡܢ ܟܠ ܦܪ̈ܓܢܢ، ܣܒܒ ܠܐܟܐ ܪܒܐ ܫܦܝܪܬܐ ܒܬ ܗܘܝܐ ܗܘܐ ܐܢ ܗܝ ܙܡܪܬܐ ܡܨܠܚ ܗܘܐ ܠܗ ܘܡܫܡܥܚ ܗܘܐ ܠܗ، ܐܝܢܐ ܠܐ ܝܘܚ ܗܘܐ ܒܝܕܥܝܐ ܒܘܬ ܕܝܗ ܘܠܐ ܝܘܚ ܗܘܐ ܗܘܙܪܗ ܩܕ ܡܨܠܚ ܠܗ ܐܕܝܐ ܓܘ ܚܘܪܙܢ. ܩܐ ܒܘܬ ܗܕܐ ܒܛܠܒܐ ܝܘܚ ܦܚܠܬܐ ܡܢܘܟܘܢ، ܐܝܢܐ ܡܢ ܒܬܪ ܚܘܪܙܢ، ܐܝܡܢ ܕܒܬ ܡܨܠܚ ܠܗ ܓܘ website ܕܗܓܝܢܐ ܐܬܘܪܝܐ ܘܦܪܣܚ ܠܗ link ܕܐܝܐ ܙܡܪܬܐ، ܒܬ ܛܠܒܚ ܠܗ ܡܢ ܡܝܩܪܐ ܣܪܓܘܢ ܘܡܨܠܚ ܠܗ ܒܝܗ ܒܚܘܪܙܐ ܕܝܢ، ܩܕ ܟܠ ܦܪ̈ܓܢܢ، ܟܠ ܒܢܝ̈ ܐܘܡܬܢ ܡܨܝ ܫܡܥܝ ܠܗ ܘܝܕܥܝ ܠܗ ܙܡܪܬܐ ܩܕ ܠܐ ܝܢܐ ܒܝܕܥܝܐ ܪܒܐ ܕܘܟܢ̈ܐ ܐܚܪ̈ܢܐ ܘܙܡܪܬܐ ܫܡܥܝ ܠܗ ܘܡܚܒܝ ܠܗ. ܘܡܝܩܪܐ ܣܪܓܘܢ، ܠܐܟܐ ܒܘܩܪܝ ܝܠܗ، ܐܝܬܠܘܟ ܢܝܫܐ ܡܢܕܪܫ ܫܬܦܬ ܙܡܪ̈ܝܬܐ، ܝܢ ܓܘܪܒ ܠܘܟ ܘܟܠܝ ܠܘܟ؟ ܗܠܒܬ ܡܢ ܒܬܪ ܐܗܐ ܢܣܝܢܐ، ܐܗܐ ܝܗܘܐ ܚܕ ܢܣܝܢܐ ܩܕܡܝܐ ܩܐ ܕܝܝ، ܝܥܢܝ تجربة، experience ܩܕܡܝܬܐ ܩܐ ܕܝܝ ܒܟܬܒܬܐ ܕܚܕܐ ܙܡܝܪܬܐ، ܝܥܢܝ ܟܬܒܬܐ ܕܡܚܪܐ ܩܐ ܙܡܪܐ. ܚܙܐ ܠܝ ܝܗܘܐ ܚܕ ܢܣܝܢܐ ܪܒܐ ܫܦܝܪܐ، ܪܒܐ ܚܡܠ ܗܘܐ ܠܝ ܓܘ ܕܐܗܐ ܢܣܝܢܐ، ܚܕ تجربة ܝܗܘܐ ܪܒܐ ܡܚܡܠܢܬܐ ܩܐ ܕܝܝ. ܡܢ ܕܐܗܐ ܣܒܒ ܗܠܒܬ ܐܝܬ ܠܝ ܚܘܒܐ ܩܕ ܗܘܝܢ ܐܡܝܢܝܐ ܓܘ ܕܐܗܐ ܡܢܕܝ، ܘܗܠܒܬ ܗܫܐܝܬ ܡܫܘܕܪܐ ܝܘܢ ܚܕ ܡܢܝܢܐ ܡܢ ܙܡܪ̈ܝܬܐ، ܫܩܝܠܐ ܝܘܢ ܝܗܘܐ ܡܢ ܚܕ ܡܢܝܢܐ ܡܢ ܐܡܢ̈ܐ ܕܐܝܬܠܢ. ܦܪܝܫܐܝܬ ܐܢܐ ܡܚܘܒܐ ܝܘܢ ܣܢܕܝܢ ܩܐ ܐܡܢ̈ܐ ܥܠܝܡ̈ܐ ܕܐܝܬܠܢ، ܡܢ ܗܕܟ ܒܫܩܠܐ ܝܘܢ ܘܗܪ ܗܕܟ ܚܘܒܝ ܘܐܝܩܪܝ ܩܐ ܐܡܢ̈ܐ ܓܢܒܪ̈ܐ ܕܐܝܬܠܢ، ܐܘܦ ܐܢܝ ܝܠܗ ܚܕܐ ܡܕܪܫܬܐ ܓܘ ܕܐܗܐ ܚܩܠܐ. ܗܫܐܝܬ ܐܝܬ ܠܝ ܬܪܝ ܙܡܪ̈ܝܬܐ ܐܚܪ̈ܢܐ، ܙܡܝܪܬܐ ܝܠܗ ܚܕ ܡܢ ܙܡܪ̈ܝܬܐ، ܝܠܗ ܚܕ ܡܢ ܥܠܝܡ̈ܐ ܕܝܢ ܕܝܠܗ ܓܘ ܐܬܪܐ ܕܐܡܪܝܟܐ، ܒܦܠܚܐ ܝܠܗ، ܠܐ ܡܕܟܪܢ ܕܐܝܐ ܫܡܐ، ܐܝܢܐ ܡܢ ܒܬܪ ܗܕܟ ܕܝܕܥܝܬܘܢ ܠܗ ܐܝܡܢ ܕܙܡܝܪܬܐ ܕܗܘܝܐ ܩܪܝܒܬܐ ܝܢ ܩܪܝܒܬܐ ܡܢ ܚܘܬܡܐ. ܗܪ ܗܕܟ ܐܝܬ ܠܝ ܚܕ ܙܡܝܪܬܐ ܐܚܪܬܐ ܕܡܫܘܕܪܐ ܗܘܐ ܠܝ ܩܡ ܡܝܩܪܬܐ ܓܘܠܝܐ، ܒܗܝܒܝ ܕܡܪܝܐ ܐܘܦ ܐܝ ܕܦܠܚܐ ܥܠ ܕܝܗ ܘܒܩܘܪܒܐ ܥܕܢܐ ܒܡܨܠܝܐ ܠܗ. ܘܐܝܬ ܠܝ ܚܕ ܡܢܝܢܐ ܡܢ ܙܡܪ̈ܝܬܐ ܕܐܚܪ̈ܢܐ ܐܘܦ ܐܢܝ ܡܢ ܦܪ̈ܨܘܦܐ، ܐܡܢ̈ܐ ܕܝܢ ܓܘ ܝܘܪܘܦ، ܘܦܪܝܫܐܝܬ ܓܘ ܐܬܪܐ ܕܣܘܝܕܢ، ܐܘܦ ܬܡܐ ܐܝܬ ܠܝ ܫܩܠܝܐ ܗܘܐ ܡܢ ܐܡܢ̈ܐ ܕܐܝܬܠܢ ܓܘ ܐܬܪܐ ܕܣܘܝܕܢ. ܘܒܚܝܠܐ ܕܡܪܝܐ ܩܘܪܒܐ ܥܕܢܐ ܕܗܘܝ ܬܪܡܝܬܐ ܐܚܪ̈ܢܐ ܘܒܬ ܚܙܝܬܘܢ ܙܡܪ̈ܝܬܐ ܐܚܪ̈ܢܐ، ܘܒܗܝܒܝ ܝܘܢ ܐܢܝ ܙܡܪ̈ܝܬܐ ܒܬ ܡܣܒܥܝ ܠܚܝܠܘܟܘܢ، ܘܒܗܝܒܝ ܝܘܢ ܕܗܘܝܢ، ܕܗܘܝܐ ܚܕ ܣܢܕܬܐ ܙܥܘܪܬܐ ܩܐ ܐܡܢ̈ܐ ܕܐܝܬܠܢ، ܚܕܪ̈ܘܢܐ ܕܬܒܝܠ، ܩܕ ܡܨܝ ܐܘܦ ܐܢܝ ܡܫܪܝ ܗܠܒܬ ܐܘܪܚܝܗܝ ܓܘ ܕܐܗܐ ܚܩܠܐ ܘܕܗܘܝ ܡܢܬܝܢ̈ܐ ܓܘܗ. ܐܝܬܠܢ ܣܒܪܐ ܘܐܠܗܐ ܝܗܒܠ ܠܘܟ ܚܝܠܐ ܘܚܘܠܡܢܐ ܕܡܨܬ ܬܡܡܬ ܠܢܝܫܘܟܘܢ. ܟܕ ܗܘܡܙܡ ܠܢ ܒܘܬ ܡܘܫܚܬܐ، ܡܨܬ ܐܡܪܬ ܠܢ ܡܢ ܐܝܡܢ ܡܫܘܪܐ ܠܘܟܘܢ ܟܬܒܬܐ ܕܡܘܫܚܬܐ، ܘܗܠ ܐܕܝܘܡ ܝܘܡܐ ܟܡܐ ܡܘܫܚܬܐ ܐܝܬܠܘܟܘܢ ܘܐܝܟܐ ܝܬܘܢ ܦܪܣܐ ܠܗܝ ܐܢܝ ܡܘܫܚܬܐ؟ ܐܝܡܢ ܕܡܗܡܙܡܚ ܒܘܬ ܡܘܫܚܬܐ، ܗܠܒܬ ܚܘܒܝ ܩܐ ܡܘܫܚܬܐ، ܡܫܪܝܬܐ ܕܟܬܒܬܝ ܩܐ ܡܫܘܚܝܬ̈ܐ، ܡܫܘܪܝܐ ܝܠܗ ܡܢ ܡܫܪܝܬܐ، ܗܠܒܬ ܡܢ ܠܫܢܐ. ܚܕܐ ܓܗܐ ܐܚܪܬܐ ܠܫܢܐ ܐܫܘܪܝܐ ܝܗܘܐ ܐܘܪܚܐ ܕܥܒܪܝ ܥܠ ܕܝܗ ܓܘ ܕܐܗܐ، ܗܠܒܬ ܥܠܡܐ، ܓܘ ܕܐܗܐ عالم ܦܪܝܫܐ ܕܝܠܗ ܕܘܢܝܐ ܚܕܬܐ، ܕܘܢܝܐ ܕܡܘܫܚܬܐ. ܡܫܘܪܝܢ ܟܬܒܐ ܡܘܫܚܬܐ ܡܢ ܟܕ ܫܢܝ ܝܗܘܐ 16 ܫܢ̈ܐ، ܡܫܘܪܝܢ ܓܘ ܥܕܬܐ، ܟܕ ܐܢܐ ܝܢ ܗܘܐ ܚܕ ܕܐܡܪܚ ܚܕ ܩܪܘܝܐ ܓܘ ܥܕܬܐ، ܡܫܘܪܝܢ ܟܬܒܐ ܡܫܘܚܝܬ̈ܐ ܬܘܕܝܬܢܝ̈ܐ. ܡܫܘܚܬܐ ܩܕܡܝܬܐ ܕܝܢ ܗܘܐ ܟܬܝܒܐ ܠܗ ܡܢ ܪܒܐ ܫܢ̈ܐ ܒܫܢܬܐ ܕ1994 ܝܗܘܐ ܬܘܕܝܬܢܝܬܐ. ܡܢ ܒܬܪ ܗܕܟ، ܡܢ ܒܬܪ ܕܦܠܝܛ ܗܘܐ ܠܝ، ܢܦܝܩ ܗܘܐ ܠܝ ܠܐܬܪܐ ܕܝܘܪܕܢܢ، ܡܫܘܪܝܢ ܟܬܒܐ ܡܫܘܚܝܬ̈ܐ ܐܚܪ̈ܢܐ ܕܐܡܪܚ ܕܚܘܒܐ ܘܕܐܘܡܬܐ. ܐܝܢܐ ܠܐ ܝܢ ܦܪܝܣܐ ܪܒܐ، ܟܬܒܢ ܗܘܐ ܩܐ ܓܢܝ. ܡܢ ܒܬܪ ܗܕܟ ܓܘ ܦܪܣܩܠܐ ܡܢ ܥܕܢܐ ܠܥܕܢܐ ܡܫܘܪܝܢ ܒܦܪܣܐ ܡܫܘܚܝܬ̈ܐ، ܒܒܨܝܪܘܬܐ ܩܪܢ ܗܘܐ ܡܫܘܚܝܬ̈ܐ ܕܝܢ ܗܘܐ ܟܬܝܒܐ ܠܗ ܥܕܢܬܐ. ܒܐܘܪܚܐ ܕFacebook ܚܕܐ ܓܗܐ ܐܚܪܬܐ ܦܪܝܣܐ ܝܘܢ ܚܕ ܡܢܝܢܐ ܡܢ ܡܫܘܚܝܬ̈ܐ. ܐܝܢܐ ܩܘܪܒܐ ܥܕܢܐ ܒܚܝܠܐ ܕܡܪܝܐ ܡܓܪܘܒܐ ܝܘܢ ܩܐ، ܝܢ ܢܣܘܝܐ ܝܘܢ ܕܦܠܚܢ ܠܕܐܗܐ ܫܘܠܐ ܒܘܫ ܕܐܡܪܚ ܟܫܝܪܘܬܐ. ܗܠ ܐܕܝܘܡ ܟܬܝܒܐ ܝܘܢ ܡܫܘܚܝܬ̈ܐ، ܟܬܝܒܐ ܝܘܢ ܪܒܐ ܡܫܘܚܝܬ̈ܐ، ܐܝܢܐ ܠܐ ܝܘܢ ܗܘܝܐ ܪܒܐ ܟܫܝܪܐ ܓܘ ܦܪܣܬܐ ܕܡܫܘܚܝܬ̈ܐ. ܒܗܝܒܝ ܝܘܢ ܒܕܥܬܝܕ ܒܥܝܢ ܦܠܚܢ ܠܕܐܗܐ، ܓܘ ܕܐܗܐ ܚܩܠܐ، ܓܘ ܚܩܠܐ ܕܦܪܣܬܐ ܕܡܫܘܚܝܬ̈ܐ، ܐܢ ܗܘܝܐ ܒܐܘܪܚܐ ܕFacebook Live، ܐܢ ܗܘܝܐ ܒܐܘܪܚܐ ܕclips، ܕܥܒܕܚ clips ܫܟܠ̈ܐ ܘܚܒܪ̈ܐ ܟܬܝܒ̈ܐ ܘܩܕ ܦܪܣܚ. ܡܢ ܣܒܒ ܒܚܙܝܐ ܝܠܗ ܚܕܐ ܘܠܝܬܐ ܩܐ ܕܝܝ ܕܗܘܢ ܐܡܝܢܝܐ ܓܘ ܕܐܗܐ ܚܩܠܐ، ܡܢ ܣܒܒ ܝܠܗ ܚܕ ܡܢ ܚܩܠܐ ܕܚܡܝܬܐ ܕܠܫܢܐ ܐܫܘܪܝܐ ܚܕܐ ܓܗܐ ܐܚܪܬܐ. ܒܚܝܠܐ ܕܡܪܝܐ ܐܝܟ ܕܝܘܢ ܒܐܡܪܐ، ܟܬܝܒܐ ܝܘܢ ܪܒܐ ܡܫܘܚܝܬ̈ܐ، ܐܝܬܠܝ ܡܨܢ ܕܐܡܪܢܘܟ، ܠܐ ܝܘܢ ܡܢܝܢܐ ܟܠܗ، ܒܣ ܡܨܢ ܕܐܡܪܢ ܩܘܪܒܐ ܕܒܘܫ ܡܢ 40 ܗܠ 50 ܡܫܘܚܝܬ̈ܐ ܗܠ ܐܕܝܘܡ ܝܘܡܐ ܟܬܝܒܐ ܝܢܐ. ܐܝܢܐ ܠܝܬ ܗܘܐ ܠܝ، ܪܒܐ ܒܠܝܓܐ ܝܘܢ ܗܘܐ ܓܘ ܚܝܘܬܝ. ܗܠܒܬ ܐܝܡܢ ܕܗܘܝܐ ܝܘܬ ܓܘ ܐܬܪ̈ܘܬܐ ܕܓܠܘܬܐ، ܚܝܘܬܐ ܝܠܗ ܪܒܐ ܒܓܘܓܐ، ܪܒܐ ܪܚܫܐ ܒܣܪܗܒܬܐ، بسرعة، ܝܥܢܝ ܕܐܡܪܚ ܪܒܐ ܐܝܬܢ speed ܓܘ ܚܝܘܬܐ. ܡܢ ܗܕܟ ܪܒܐ ܓܗ̈ܐ ܠܐ ܗܘܐ ܠܢ ܥܕܢܐ، ܘܐܝܬܠܢ ܫܘܠܢ̈ܐ ܐܚܪ̈ܢܐ، ܝܠܗ ܦܪܣܩܠܐ، ܐܝܬܠܢ ܫܘܠܢ̈ܐ ܐܚܪ̈ܢܐ ܕܦܠܚܚ ܠܗܘܢ ܦܘܠܚܢܐ ܦܪܨܘܦܝܐ. ܐܝܢܐ ܒܚܝܠܐ ܕܡܪܝܐ ܝܗܒܢ ܚܕ وعدة، ܝܗܒܢ ܚܕ ܩܘܠܐ ܩܐ ܟܠܗ ܓܫܩܢ̈ܐ ܡܘܚܒ̈ܐ ܘܩܐ ܟܠܗ ܫܡܘܥܢ̈ܐ ܡܘܚܒ̈ܐ، ܕܦܠܚܢ ܒܟܫܝܪܘܬܐ ܥܠ ܕܐܗܐ ܡܢܕܝ ܘܕܡܡܛܚ ܩܐ ܓܫܩܢ̈ܐ ܘܩܐ ܫܡܘܥ̈ܐ ܚܕ ܡܢܕܝ ܕܚܫܝܚܐ ܝܠܗ ܒܫܘܝܐ ܕܝܗ. ܐܝܬܠܢ ܣܒܪܐ، ܐܝܬܠܘܟܘܢ ܚܕܐ ܡܫܘܚܬܐ ܦܘܠܝܛܝܩܝܬܐ ܪܒܐ ܣܩܝܠܬܐ، ܗܕܝܐ ܒܛܠܒܢ ܡܢ ܡܝܩܪܘܬܘܟܘܢ ܕܩܪܘܬܘܢ ܠܗ ܠܢ ܩܕ ܦܪ̈ܓܢܐ ܕܕܦܐ ܕܗܓܝܢܐ ܐܬܘܪܝܐ ܫܡܥܝ ܠܗ. ܦܩܕܘܢ. ܒܣܝܡܐ ܪܒܝ. ܗܠܒܬ، ܗܕܝ ܡܫܘܚܬܐ ܠܐ ܝܠܗ ܐܘܡܬܢܝܬܐ، ܐܝܢܐ ܝܠܗ ܐܘܡܬܢܝܬܐ، ܒܣ ܝܠܗ ܒܘܫ ܪܒܐ ܦܘܠܝܛܝܩܝܬܐ. ܡܨܘܘܬܐ ܝܘܢ ܐܢܐ ܒܚܫܒܢ ܓܢܝ ܚܕ ܡܫܬܐܠܢܐ. ܗܠܒܬ ܚܘܒܝ ܘܐܝܩܪܝ ܩܐ ܟܠܗ ܡܫܬܐܠܢ̈ܐ، ܐܝܬܠܢ ܚܕ ܡܢܝܢܐ ܓܘܪܐ ܡܢ ܡܫܬܐܠܢ̈ܐ، ܐܢ ܝܠܢ ܡܫܬܐܠܢ̈ܐ ܕܐܘܡܬܐ، ܐܝܢܐ ܝܢ ܡܫܬܐܠܢ̈ܐ ܥܕܬܢܝ̈ܐ ܝܠܗ ܪܒܐ ܚܩܝܪ̈ܐ، ܝܠܗ ܪܒܐ ܦܠܚܐ ܒܟܫܝܪܘܬܐ، ܪܒܐ ܥܒܕܐ ܝܠܗ ܬܫܡܫܝܬ̈ܐ ܩܐ ܨܒܘܬܐ ܕܐܘܡܬܐ ܘܩܐ ܗܪ ܗܕܟ ܩܐ ܬܫܡܫܬܐ ܕܥܕܬܐ. ܐܝܢܐ ܥܠܬܐ ܕܦܫܡܬܐ ܝܠܗ ܚܕ ܚܕ ܓܗ̈ܐ ܐܝܬܠܢ ܦܪ̈ܨܘܦܐ ܡܢܣܘܝܐ ܝܠܗ، ܡܓܪܘܒܐ ܝܠܗ ܐܚܟܝ ܕܡܛܝ ܠܚܕ ܢܝܫܐ ܦܪܨܘܦܝܐ ܒܐܘܪܚܐ ܕܐܢܝ ܡܫܬܐܠܢܝܬ̈ܐ ܕܝܠܗ ܒܫܩܠܐ. ܐܗܐ ܝܠܗ ܚܕܐ، ܕܐܡܪܚ، ܩܪܝܛܝܩܝ ܝܠܗ ܚܕ نقد ܩܐ ܚܝܘܬܐ ܕܐܕܝܘܡ ܝܘܡܐ، ܐܝܟܢܘܬܐ ܗܫܝܬܐ ܕܒܥܒܪܐ ܝܠܗ ܓܘܗ، ܗܠܒܬ ܥܡܢ ܐܫܘܪܝܐ ܓܘ ܟܠܗ ܬܒܝܠ، ܥܡ ܚܘܒܝ ܘܐܝܩܪܝ ܐܝܟ ܕܐܡܝܪܝ ܩܐ ܟܠܗ ܡܫܬܐܠܢ̈ܐ ܕܐܝܬܠܢ، ܘܦܪܝܫܐܝܬ ܐܢܝ ܕܒܦܠܚܐ ܝܠܗ ܒܟܫܝܪܘܬܐ. ܐܝܟ ܕܐܡܝܪܝ، ܡܫܘܚܬܐ ܝܠܗ ܚܕ ܕܘܪܫܐ، ܝܠܗ ܚܕ حوار، ܚܕ ܣܘܕܐ، conversation، ܒܝܠܝ ܘܒܝܠ ܟܘܪܣܝ، ܟܘܪܣܝ ܕܡܫܬܐܠܢܘܬܐ. ܫܡܐ ܕܡܫܘܚܬܐ ܝܠܗ ܚܝܠܐ ܕܟܘܪܣܝܐ. ܐܢܐ ܒܐܡܪܢ ܩܐ ܟܘܪܣܝ: ܐܝܟ ܝܐ ܟܘܪܣܝܐ ܟܡܐ ܕܫܦܝܪܐ، ܝܬܒܢ ܥܠܘܟ ܦܝܫܢ ܚܩܝܪܐ، ܠܒܝ ܒܚܘܒܘܟ ܓܡܝܪܐ ܘܐܣܝܪܐ، ܐܡܝܢܐܝܬ ܩܬܘܟ ܢܛܝܪܐ. ܡܛܐ ܠܝ ܐܠܘܟ ܒܫܡܐ ܕܐܘܡܬܐ ܘܒܫܡܐ ܕܥܕܬܐ ܘܠܚܡܐ ܘܢܘܢܬܐ. ܥܡܝ ܦܣܝܩܐ ܐܝܟ ܐܪܡܘܢܬܐ، ܠܝܬ ܠܗ ܙܕܩܐ ܒܕܫܬܐ ܘܪܘܡܬܐ. ܐܢ ܝܗܒܝ ܠܝ ܕܗܒܐ ܘܣܐܡܐ، ܘܐܢ ܐܗܐ ܕܘܢܝܐ ܝܬܒܐ ܘܩܝܡܐ، ܘܐܢ ܡܠܠܐ ܐܣܩܝ ܠܒܝܡܐ، ܐܩܠܝ ܡܫܘܦܐ ܗܝܟ ܠܐ ܪܝܡܐ. ܒܩܠܐ ܪܡܐ ܐܡܪܢ ܐܢܐ، ܠܝܬ ܫܒܘܩ ܡܢܝ ܚܕ ܦܘܪܩܢܐ، ܘܠܐ ܥܒܘܕܐ ܘܠܐ ܡܕܒܪܢܐ، ܘܟܠܝܗܝ ܩܬܝ ܓܪܫܝ ܕܪܢܐ. ܘܗܘܝܬܘܢ ܒܣܝܡ̈ܐ ܪܒܐ. ܚܝܬ. ܒܣܝܡܐ ܪܒܐ. ܒܣܝܡܐ. ܚܬܐ ܓܢܐ. ܒܣܝܡܐ ܪܒܐ. ܡܢ ܒܬܪ ܕܐܗܐ ܡܫܘܚܬܐ ܒܘܩܪܢ ܡܘܫܝ ܝܪܢ ܪܒܝ ܣܡܝܪ. ܚܝܬ، ܪܒܐ ܫܦܝܪܬܐ. ܪܒܐ ܫܦܝܪܬܐ ܝܠܗ. ܚܘܦܛܐ ܐܘܡܬܢܝܐ ܐܝܬܠܘܟܘܢ. ܡܨܬ ܝܗܒܬ ܠܢ ܡܘܕܥܢܘܬܐ ܒܘܬ ܚܘܦܛܐ ܐܚܪܢܐ ܫܒܘܩ ܡܢ ܦܪܣܩܠܐ ܕܩܕ ܐܢܝ ܚܘܪܙܐ ܕܩܕ ܡܪܚܘܛܐ ܝܘܬ؟ ܡܘܕܝ ܚܘܦܛܐ ܐܘܡܬܢܝܐ ܐܝܬܠܘܟ ܦܩܕ؟ ܒܪܢܫܐ ܐܫܘܪܝܐ، ܟܠ ܚܕ ܦܪܨܘܦܐ ܐܫܘܪܝܐ، ܟܠ ܚܕܐ ܦܪܨܘܦܬܐ ܐܫܘܪܝܬܐ ܓܘ ܟܠ ܚܕ ܐܬܪܐ ܕܗܘܚ، ܐܢ ܗܘܚ ܓܘ ܐܬܪܐ ܕܐܒܗ̈ܬܐ، ܐܢ ܗܘܚ ܓܘ ܐܬܪ̈ܘܬܐ ܕܓܠܘܬܐ، ܚܫܒܢ ܝܠܗ ܘܠܝܬܐ ܩܐ ܕܝܢ ܕܡܢܣܚ ܘܡܓܪܒܚ ܩܕ ܦܠܚܚ ܓܘ ܚܩܠܐ ܕܐܘܡܬܐ، ܘܩܕ ܥܒܕܚ ܚܕܐ ܬܫܡܫܬܐ، ܡܩܪܒܬܐ ܕܬܫܡܫܬܐ ܩܐ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܐ ܐܫܘܪܝܬܐ ܓܘ ܕܗܘ ܐܬܪܐ ܕܒܚܝܐ ܝܘܚ ܓܘܗ. ܒܘܬ ܕܐܗܐ ܥܠܬܐ ܡܢܘܣܝܐ ܝܘܚ ܠܐܟܐ ܩܕ ܦܠܚܚ ܓܘ ܫܘܬܐܣ̈ܐ ܕܐܝܬܠܢ. ܐܝܟ ܕܡܘܕܟܪܝ ܩܐ ܕܝܘܟܘܢ، ܚܕ ܡܢ ܫܘܬܐܣ̈ܐ ܕܐܝܬܠܢ ܝܠܗ ܓܘ ܡܕܝܢܬܐ ܕܘܠܝܢܓܬܘܢ، ܝܠܗ ܟܢܘܫܝܐ ܐܫܘܪܝܐ ܡܫܘܬܦܐ، ܕܡܫܘܬܦܬܐ ܝܠܗ ܒܫܘܪܝܐ ܕܬܫܥܝ̈ܐ. ܒܢܝ̈ ܥܡܢ ܠܐܟܐ ܓܘ ܘܠܝܢܓܬܘܢ ܡܫܘܬܦܐ ܝܠܗ ܐܗܐ ܫܘܬܐܣܐ، ܩܕ ܡܚܡܐ ܗܠܒܬ ܚܘܪܙܐ، ܩܕ ܗܘܐ ܡܚܡܐ ܥܝܕܐ ܕܐܝܬܠܢ، ܕܗܘܐ ܚܕ ܐܣܘܪܐ، ܚܕ ܩܢܛܪܘܢ ܩܐ ܡܟܦܫܬܐ ܘܡܓܡܥܬܐ ܕܒܢܘܢ̈ܐ ܕܥܡܢ ܓܘ ܕܐܗܐ ܐܬܪܐ. ܓܘ ܕܐܗܐ ܫܘܬܐܣܐ ܫܩܝܠܐ ܝܘܢ ܚܕܐ ܡܫܬܐܠܢܘܬܐ، ܗܘܝܢ ܗܕܡܐ ܘܗܪ ܗܕܟ ܗܘܝܢ ܡܕܒܪܢܐ ܓܘ ܕܐܗܐ ܫܘܬܐܣܐ ܩܐ ܡܬܚܐ ܕܫܢ̈ܐ ܝܪ̈ܝܟܐ، ܘܡܢ ܫܢܬܐ ܕ2007 ܥܕܡܐ ܕܫܢܬܐ ܕ2016. ܡܢ ܒܬܪ ܗܕܟ ܚܙܐ ܠܝ، ܡܢ ܒܬܪ 9 ܫܢ̈ܐ ܚܙܐ ܠܝ ܐܢܐ ܥܒܕ ܠܝ ܓܪܐ ܕܐܝܬܠܝ، ܥܕܢܐ ܝܗܘܐ ܩܕ ܦܪ̈ܨܘܦܐ ܐܚܪ̈ܢܐ، ܥܠܝܡ̈ܐ ܐܚܪ̈ܢܐ، ܫܩܠܝ ܐܘܦ ܐܢܝ ܐܗܐ ܘܠܝܬܐ، ܦܠܝܛ ܗܘܐ ܠܝ ܡܢ ܟܢܘܫܝܐ ܐܫܘܪܝܐ ܡܫܘܬܦܐ. ܘܡܢ ܣܒܒ ܒܚܙܝܐ ܝܘܢ ܗܘܐ ܚܕ ܡܢܕܝ ܐܚܪܢܐ، ܚܙܝܐ ܝܘܢ ܗܘܐ ܐܟܐ ܡܩܪܒܢܐ ܕܚܘܪܙܐ ܘܐܟܐ ܝܘܕܥܝܐ ܪܒܐ ܚܫܝܚܬܐ ܝܠܗ ܕܗܘܝܬ ܫܪܝܐ، ܕܗܘܝܬ مستقل، independent، ܕܠܐ ܗܘܐ ܠܘܟ ܐܣܘܪܐ ܒܗܝܟ ܓܒܐ، ܗܝܟ ܫܘܬܐܣܐ، ܕܗܘܐ ܠܘܟ ܚܕܐ ܬܚܡܢܬܐ، ܕܐܡܪܚ ܝܘܕܥܝܬܐ ܦܪܝܫܬܐ، ܘܕܗܘܐ ܢܝܫܘܟ ܡܢ ܦܘܠܚܢܘܟ ܝܘܕܥܝܐ ܕܡܡܛܝܬ ܫܪܪܐ ܩܐ ܒܢܝ̈ ܥܡܐ، ܡܡܛܝܬ ܝܘܬܪܢܐ ܩܐ ܒܢܝ̈ ܥܡܐ، ܦܪܣܬ ܚܘܒܐ ܓܘ ܐܘܡܬܐ ܐܫܘܪܝܬܐ ܘܦܪܣܬ ܚܘܝܕܐ، ܘܗܪ ܗܕܟ ܡܚܙܝܬ ܙܒܘܢܘܬܐ ܕܐܝܬܠܗ. ܒܘܬ ܕܐܗܐ، ܡܢ ܒܬܪ 2016 ܠܐ ܡܓܘܪܒ ܠܝ ܕܥܒܪܢ ܓܘ ܕܐܢܝ ܫܘܬܐܣ̈ܐ، ܗܠܒܬ ܕܒܝܚ ܠܝ ܕܐܢܝ ܩܐ ܦܪܣܩܠܐ ܕܢܝܢܘܐ ܒܠܫܢܐ ܐܫܘܪܝܐ، ܘܟܠ ܫܒܘܥܐ ܩܐ ܡܬܚܐ ܕܫܢ̈ܐ ܝܪ̈ܝܟܐ ܗܘܝܐ ܝܘܚ ܐܡܝܢܐܝܐ ܓܘ ܦܪܣܬܐ ܕܐܗܐ ܚܘܪܙܐ. ܗܘܝܐ ܝܘܚ ܘܡܓܘܪܒܐ ܝܘܚ، ܗܠܒܬ ܐܘܦ ܐܚܢܝ ܝܘܚ ܒܪܢܫܘܬܐ، ܝܘܚ ܒܪܢܫܐ، ܐܝܢܐ ܡܓܘܪܒܐ ܝܘܚ ܒܟܠ ܚܝܠܢ ܕܗܘܚ ܫܪܝܐ، ܗܘܚ مستقلين، ܘܠܐ ܗܘܚ ܓܢܝܐ ܠܗܝܟ ܓܒܐ، ܠܐ ܠܕܐܗܐ ܓܒܐ ܘܠܐ ܠܓܒܐ ܐܚܪܢܐ. ܗܠܒܬ ܦܪܣܩܠܐ ܕܢܝܢܘܐ ܒܠܫܢܐ ܐܫܘܪܝܐ ܝܠܗ ܬܚܘܬ ܡܕܒܪܢܘܬܐ ܕܟܢܘܫܝܐ ܐܫܘܪܝܐ ܡܫܘܬܦܐ، ܐܝܢܐ ܡܢ ܒܬܪ ܫܩܠܬܝ ܠܡܫܬܐܠܢܘܬܐ ܘܢܦܩܬܝ ܡܢ ܟܢܘܫܝܐ، ܗܘܝܐ ܝܠܗ ܚܕ ܓܡܥܬܐ ܗܠܒܬ ܡܢ ܟܢܘܫܝܐ ܐܫܘܪܝܐ، ܫܩܝܠܐ ܝܘܚ ܗܘܝܐ ܓܘܗ، ܘܫܩܝܠܐ ܝܘܢ ܦܣܣܐ ܡܢ ܟܢܘܫܝܐ ܐܫܘܪܝܐ ܒܗܝ ܓܘ ܦܪܣܩܠܐ ܕܢܝܢܘܐ ܒܠܫܢܐ ܐܫܘܪܝܐ، ܡܨܢ ܦܪܣܢ ܡܢܕܝ ܕܐܢܐ ܒܚܙܝܐ ܝܘܢ ܐܢܢܩܝܐ ܩܐ ܦܪܣܬܐ ܩܐ ܒܢܝ̈ ܥܡܢ ܘܩܐ ܓܫܩܢ̈ܢ ܘܩܐ ܫܡܘܥ̈ܢ، ܘܐܘܦ ܐܢܝ ܗܝܘܐ ܝܠܗ ܩܐ ܕܝܢ ܐܗܐ ܦܣܣܐ. ܗܠܒܬ ܗܘܝ ܒܣܝܡ̈ܐ ܪܒܐ، ܦܪܝܫܐܝܬ ܣܝܥܬܐ ܡܕܒܪܢܬܐ ܕܟܢܘܫܝܐ ܐܫܘܪܝܐ، ܡܫܘܬܦܐ ܩܐ ܡܬܚܐ ܕܫܢ̈ܐ ܕܝܪܝܟܐ ܕܗܘܐ ܠܢ. ܗܠܒܬ ܗܘܝܐ ܝܠܗ ܣܢܕܢ̈ܐ ܩܐ ܕܝܝ، ܠܐ ܝܠܗ ܥܒܝܪܐ ܕܐܡܪܚ ܩܕ ܡܬܝ ܚܝܠܐ ܐܠܝ ܩܕ ܐܡܪܢ ܡܗܡܙܡܢ ܒܘܬ ܕܐܗܐ ܡܠܘܐܐ ܝܢ ܕܐܘܐ ܡܠܘܐܐ، ܘܗܝܘܐ ܠܝ ܐܚܝܪܘܬܐ ܕܗܘܝܢ ܫܪܝܐ ܓܘ ܕܐܗܐ ܦܪܣܩܠܐ. ܐܘܦܢ ܦܪܣܩܠܐ ܒܓܢܗ ܐܣܝܪܐ ܝܠܗ ܒܫܘܬܐܣܐ، ܐܝܢܐ ܐܢܐ ܡܗܡܙܘܡܐ ܝܘܢ ܒܟܠ ܚܐܪܘܬܐ ܘܡܗܡܙܘܡܐ ܝܘܢ ܐܝܟ ܚܕ ܦܪܨܘܦܐ ܫܪܝܐ ܓܘ ܕܐܗܐ ܦܪܣܩܠܐ. ܗܠܒܬ ܐܝܡܢ ܩܪܘܚ ܡܘܕܥܢܝܬ̈ܐ ܕܐܝܬ ܠܗ ܟܢܘܫܝܐ، ܡܘܕܥܢܝܬ̈ܐ ܕܐܝܬ ܠܗ ܟܢܘܫܝ̈ܐ ܐܚܪ̈ܢܐ، ܡܛܟܣܝܬ̈ܐ ܐܚܪ̈ܢܐ ܠܐܟܐ ܓܘ ܐܬܪܐ ܕNew Zealand، ܗܪ ܗܕܟ ܥܕܬ̈ܐ، ܐܝܬ ܠܢ ܚܕ ܡܢܝܢܐ ܡܢ ܥܕܬ̈ܐ، ܡܩܪܘܚ ܠܗ ܐܦ ܐܢܝ ܛܒ̈ܐ ܕܐܝܬ ܠܢ، ܘܡܓܪܒܚ ܕܗܘܚ ܒܦܠܚܐ ܩܐ ܢܝܫܐ ܐܘܡܬܝܐ، ܩܐ ܢܝܫܐ ܥܡܝܐ. ܥܡܐ ܐܫܘܪܝܐ ܝܠܗ ܢܝܫܝ، ܐܣܘܪܐ ܡܢ ܥܡܐ ܐܫܘܪܝܐ ܝܠܗ ܢܝܫܝ. ܦܪܣܩܠܐ ܕܢܝܢܘܐ ܒܠܫܢܐ ܐܫܘܪܝܐ، ܐܝܟ ܕܐܡܝܪܐ ܝܘܢ، ܐܡܝܢܐܝܬ ܓܘ ܚܘܪܙܢ ܠܐ ܝܠܗ ܕܝܝ ܝܢ ܕܟܢܘܫܝܐ ܐܫܘܪܝܐ ܝܢ ܦܪ̈ܨܘܦܐ ܐܚܪ̈ܢܐ. ܦܪܣܩܠܐ ܕܢܝܢܘܐ ܝܠܗ ܒܝܬܐ ܕܟܠ ܚܕ ܐܫܘܪܝܐ، ܟܠ ܚܕܐ ܐܫܘܪܝܬܐ ܒܐܣܪܐ ܝܠܗ ܥܡܢ، ܝܠܗ ܕܟܠܢ، ܝܠܗ ܚܕܐ ܐܘܪܚܐ ܕܡܡܛܚ ܒܝܗ ܬܚܡܢܝܬ̈ܐ ܕܐܝܬܠܢ ܩܐ ܢܝܫܐ ܕܡܢܬܝܬܐ ܕܐܘܡܬܢ، ܩܐ ܢܝܫܐ ܕܒܢܝܬܐ ܕܐܘܡܬܢ، ܩܐ ܢܝܫܐ ܕܡܪܘܚܬܐ ܕܐܣܘܪ̈ܐ ܘܚܘܝܕܐ ܒܝܢܬ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ. ܒܣܝܡܐ ܪܒܐ ܚܝܠܝ. ܒܣܡܐ ܓܢܘܟܘܢ. ܗܕܝܐ ܒܚܘܫܒܝ ܡܛܐ ܠܢ ܠܚܘܬܡܐ ܕܚܘܪܙܢ. ܐܢ ܐܝܬܠܘܟܘܢ ܚܕܐ ܐܓܪܬܐ ܐܚܪܝܬܐ ܕܡܩܪܒܬܘܢ ܠܗ، ܘܗܪ ܒܗܝ ܓܗܐ ܒܛܠܒܐ ܝܘܢ ܩܡ ܚܬܡܚ ܠܗ ܚܘܪܙܢ، ܕܩܪܬ ܠܢ ܐܦ ܚܕܐ ܡܫܘܚܬܐ ܐܚܪܬܐ. ܪܒܝ ܣܡܝܪ، ܦܚܠܬܐ ܡܝܩܪܐ ܣܪܓܘܢ، ܡܢ ܩܕܡ ܚܘܪܙܢ ܚܬܡܚ ܠܗ، ܐܝܬ ܗܘܐ ܠܝ ܚܕ ܐܢܢܩܝܐ ܒܘܩܪܐ، ܫܒܝܩܬܘܢ ܗܘܐ ܩܐ ܚܘܬܡܐ. ܒܣܝܡܐ ܪܒܐ. ܐܢ ܝܗܒܝܬܘܢ ܠܝ ܦܣܣܐ، 5 ܕܩܝܩ̈ܐ، ܗܡܙܡܚ ܒܘܬ ܕܐܗܐ ܒܘܩܪܐ. ܐܢܢܩܝܘܬܐ ܕܝܗܒܠܬܐ ܘܫܩܠܬܐ ܘܐܣܘܪܐ ܒܝܠܗ ܒܝܠ ܝܗܘܕܝ̈ܐ ܕܐܬܘܪ̈ܝܐ ܩܕ ܐܝܬܠܢ ܓܘ ܦܪܝܫܐ ܐܬܪ̈ܘܬܐ ܕܕܘܢܝܐ. ܐܢܢܩܝܘܬܐ ܕܚܘܝܕܐ ܘܦܠܚܬܐ ܥܡ ܐܘܕܠܐ. ܦܩܕ. ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ. ܫܩܠ ܝܗܒܐ ܒܝܢܬ ܝܗܘܕܝ̈ܐ ܕܐܝܬܠܢ، ܒܝܢܬ ܡܩܪܒܢ̈ܐ ܕܚܘܪܙܐ ܕܐܝܬܠܢ، ܝܠܗ ܚܕ ܡܢܕܝ ܪܒܐ ܪܒܐ ܐܢܢܩܝܐ. ܐܢܐ ܦܪܨܘܦܐܝܬ، ܒܟܠ ܥܕܢܐ ܦܠܚܢ ܒܩܫܝܘܬܐ ܩܕ ܗܘܐ ܠܝ ܐܣܘܪܐ ܡܢ ܦܪ̈ܨܘܦܐ ܐܚܪ̈ܢܐ ܕܒܦܠܚܐ ܝܠܗ ܓܘ ܕܐܗܐ ܚܩܠܐ. ܚܩܪܐ ܩܐ ܡܪܝܐ ܐܝܬܠܢ ܐܣܘܪ̈ܐ ܪܒܐ ܨܦܝܝ، ܐܝܬܠܝ ܚܒܪܘܬܐ ܡܢ ܚܕ ܡܢܝܢܐ ܡܢ ܡܩܪܒܢ̈ܐ ܕܚܘܪܙܐ، ܐܢ ܝܠܗܘܢ ܓܘ ܐܬܪܐ ܕܐܘܣܬܪܠܝܐ، ܐܢ ܝܠܗܘܢ ܓܘ ܐܬܪܐ ܕܐܡܪܝܟܐ، ܝܢ ܐܘܦ ܟܣܠܘܟܘܢ ܓܘ ܪܘܣܝܐ، ܘܗܪ ܗܕܟ ܓܘ ܝܘܪܘܦ، ܓܘ ܐܬܪ̈ܘܬܐ ܐܚܪ̈ܢܐ. ܚܫܒܢ ܐܗܐ ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ. ܡܢ ܣܒܒ ܐܝܡܢ ܕܒܦܠܚܐ ܝܘܚ ܓܘ ܕܐܗܐ ܚܩܠܐ، ܚܩܠܐ ܕܡܩܪܒܬܐ ܕܚܘܪܙܐ، ܝܢ ܝܘܕܥܐ، ܝܢ ܓܠܝܘܢܘܬܐ، ܢܝܫܢ ܝܠܗ ܩܐ ܡܡܛܝܬܐ ܕܐܘܡܬܢ ܠܚܕ ܕܪܓܐ ܥܠܝܐ، ܫܘܝܐ ܡܢ ܐܘܡܘܬ̈ܐ ܐܚܪ̈ܢܐ. ܦܠܚܚ ܟܠܢ ܚܕ ܫܩܠ ܘܝܗܒܠ ܡܢ ܕܗܘ ܐܚܪܢܐ، ܚܕ ܝܠܦ ܡܢ ܦܪ̈ܨܘܦܐ ܐܚܪ̈ܢܐ، ܘܡܫܘܬܦܚ، ܡܫܪܟܚ ܒܗܠܒܬ ܝܕܥܬܐ ܕܐܝܬܠܢ ܡܢ ܦܪ̈ܨܘܦܐ ܐܚܪ̈ܢܐ ܘܫܩܠܚ ܝܕܥܬܐ ܕܐܝܬܠܗܘܢ. ܩܕ ܡܨܚ ܡܡܛܚ ܚܕ ܫܘܠܐ ܪܒܐ، ܐܡܪܚ professional، ܪܒܐ ܡܛܝܐ ܠܕܪܓܐ ܥܠܝܐ ܩܐ ܒܢܝ̈ ܥܡܢ. ܩܐ ܛܘܦܣܐ، ܘܠܐ ܐܠܝ، ܝܢ ܓܪܓ ܫܩܠܢ ܝܗܒܢ ܡܢ ܡܝܩܪܬܐ ܓܢܐ، ܪܒܝ ܣܡܝܪ، ܗܠܒܬ ܐܝܡܢ ܕܐܝܬܠܝ ܚܕܐ ܬܚܡܢܬܐ ܝܠܗ ܪܒܐ ܐܢܢܩܝܬܐ ܩܕ ܩܪܢ ܩܐ ܕܝܘܟܘܢ، ܡܡܛܢ ܬܚܡܢܬܐ ܩܐ ܕܝܘܟܘܢ ܕܥܒܕܚ ܚܕ ܫܘܠܐ ܡܫܘܬܦܐ، ܗܘܐ ܠܗ ܚܕ ܢܝܫܐ ܒܘܫ ܥܠܝܐ. ܗܪ ܗܕܟ، ܚܘܒܝ ܘܐܝܩܪܝ ܩܐ ܟܠܗ ܦܪܣ ܚܙܘܐ ܕܐܝܬܠܢ، ܩܐ ܟܠܗ ܦܪܣ ܩܠܐ ܕܐܝܬܠܢ ܓܘ ܟܠܗ ܬܒܝܠ. ܐܝܬܠܢ ܚܕ ܡܢܝܢܐ ܓܘܪܐ، ܐܢ ܝܠܗܘܢ ܓܘ ܐܬܪܐ ܕܥܝܪܩ، ܝܢ ܓܘ ܕܐܡܪܚ ܐܘܚܕܢ̈ܐ ܐܚܪ̈ܢܐ، ܚܕܪ̈ܘܢܐ ܕܬܒܝܠ. ܐܝܢܐ ܘܠܝܬܐ ܝܠܗ ܩܐ ܕܝܢ ܕܡܩܪܒܚ ܩܪܝܛܝܩܝ، ܐܢ ܐܝܬܠܢ نقد، ܡܩܪܒܚ نقد، ܐܝܢܐ ܠܐ ܩܝܬܚ ܠܐܝܩܪܐ ܕܠܚܕܕܐ. ܡܚܡܝܬܐ ܕܐܝܩܪܐ ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ. ܐܢܐ ܠܐ ܝܠܗ ܚܫܝܚܬܐ ܕܦܠܛܢ ܓܘ ܦܪܣܩܠܐ ܕܢܝܢܘܐ ܕܡܗܡܙܡܢ ܥܠ ܡܝܘܩܪܬܐ ܓܢܐ، ܝܢ ܡܩܪܒܢ ܚܕ ܩܪܝܛܝܩܝ ܪܒܐ ܚܪܘܦܐ ܩܐ ܡܝܘܩܪܬܐ ܓܢܐ ܒܐܘܪܚܐ ܕܦܪܣܩܠܐ ܩܡ ܟܠܗ ܐܢܫ̈ܐ. ܐܢ ܐܝܬܠܝ ܚܕ ܩܪܝܛܝܩܝ ܒܩܪܢ ܬܠܝܦܘܢ، ܒܩܪܢ ܠܗ ܡܝܘܩܪܬܐ ܓܢܐ، ܒܐܡܪܢ ܠܗ ܐܗܐ ܡܢܕܝ ܗܕܟܐ ܗܕܟܐ ܗܕܟܐ، ܐܢܐ ܝܠܗ ܚܝܠܝ. ܝܢ ܡܝܘܩܪܬܐ ܓܢܐ ܐܢ ܐܝܬܠܗ ܚܕ ܩܪܝܛܝܩܝ، ܐܢ ܐܝܬܠܗ ܚܕ، ܕܐܡܪܚ، نقد، ܝܢ ܒܘܬ ܕܝܝ ܐܘܦ ܐܝ نفس الشي، ܡܢ ܓܒ ܦܠܛܐ ܓܘ ܦܬܐ ܕܡܗܓܝܢܐ ܐܫܘܪܝܐ، ܥܒܕ ܠܝ ܩܪܝܛܝܩܝ ܒܚܕ، ܕܐܡܪܚ ܒܠܫܢܐ ܚܪܘܦܐ، ܒܘܫ ܨܦܝܝ ܝܠܗ ܡܢܕܝ ܩܕܡܝܐ ܕܡܢܣܝܐ ܡܓܪܒܐ ܕܡܗܡܙܡܐ ܡܢܝ ܦܪܨܘܦܐܝܬ، ܘܠܐ ܕܐܢܐ ܬܠܝܦܢ ܘܡܫܚܠܦܢ، ܘܕܐܙܠܢ ܒܚܕܐ ܐܘܪܚܐ ܬܪܝܨܬܐ ܩܐ ܗܢܝܢܐ ܕܥܡܐ ܓܘܢܐܝܬ، ܥܡܐ ܐܫܘܪܝܐ ܓܘܢܐܝܬ. ܒܘܬ ܕܐܗܐ ܐܣܘܪܐ ܒܝܢܬ ܝܘܕܥܝ̈ܐ ܕܐܝܬܠܢ، ܦܪܨܘܦܐ ܕܝܠܗ ܦܠܚܐ ܓܘ ܚܩܠܐ ܕܡܩܪܒܬܐ ܕܚܘܪܙܐ، ܓܘ ܚܩܠܐ ܕܡܩܪܒܬܐ ܕܦܪܣܩܠܐ، ܦܪܣ ܚܙܘܐ، ܘܗܪ ܗܕܟ ܓܘ ܚܩܠܐ ܕܓܠܝܘܢܘܬܐ ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ. ܕܗܘܐ ܠܢ ܐܝܩܪܐ ܩܐ ܚܕܕܐ، ܕܡܪܡܚ ܡܢ ܚܕܕܐ، ܗܠܒܬ ܐܢ ܦܪܨܘܦܐ ܚܫܝܚܐ ܝܠܗ. ܐܢܐ ܣܢܕܢ ܟܠ ܚܕ ܦܪܨܘܦܐ ܝܠܗ ܦܠܚܐ ܓܘ ܕܐܗܐ ܡܢܕܝ، ܐܝܢܐ ܐܘܦ ܐܢܝ ܘܠܐ ܕܗܘܐ ܠܗ ܚܕ ܡܬܡܨܝܢܘܬܐ ܪܒܐ ܥܠܝܬܐ، ܦܪܝܫܐܝܬ ܓܘ ܚܩܠܐ ܕܠܫܢܐ ܘܓܘ ܚܩܠܐ ܕܓܠܝܘܢܘܬܐ. ܡܨܚ ܟܠܢ ܐܝܟ ܝܘܕܥܝ̈ܐ، ܐܝܟ ܓܠܝܘܢܪ̈ܐ، ܡܨܚ ܐܕܝܘܡ ܝܘܡܐ ܝܠܗ ܙܒܢܐ ܕinternet، ܡܨܚ ܓܢܢ ܕܡܠܦܚ ܓܢܢ، ܐܘܦܢ ܠܐ ܐܙܠܚ ܠܡܕܪܫܬܐ، ܒܐܘܪܚܐ ܕYouTube، ܒܐܘܪܚܐ ܕinternet، ܪܒܐ ܡܢܕܝܢ̈ܐ ܡܨܚ ܕܝܠܦܚ ܠܗܘܢ، ܕܗܘܚ ܡܬܛܘܪܢ̈ܐ ܓܘ ܦܘܠܚܢܢ، ܡܡܛܚ ܚܕ ܫܘܠܐ ܒܘܫ ܨܦܝܝ ܘܒܘܫ ܡܬܛܘܪܢܐ ܩܐ ܟܠܗ ܓܫܩܢ̈ܐ ܕܝܢ، ܡܢ ܣܒܒ ܒܢܝ̈ ܐܘܡܬܢ ܐܫܘܪܝܬܐ ܓܘ ܟܠܗ ܬܒܝܠ ܝܠܗܘܢ ܦܪ̈ܨܘܦܐ ܪܒܐ ܚܩܝܪ̈ܐ، ܡܛܝܐ ܚܕ ܕܪܓܐ ܪܒܐ ܥܠܝܐ، ܘܠܐ ܝܠܗ ܕܐܘܦ ܐܚܢܝ ܚܘܪܙܐ ܕܡܩܪܒܚ ܠܗ ܗܘܝ ܚܘܪܙܐ ܥܠܝܐ ܘܡܛܝܐ ܚܕ ܫܘܝܐ ܩܐ ܐܝܩܪܐ ܕܓܫܩܢ̈ܢ، ܩܐ ܐܝܩܪܐ ܕܫܡܘܥ̈ܢ. ܒܣܝܡܐ ܪܒܐ، ܚܝܬ. ܕܐܟܝ ܕܦܘܩܕ ܠܗ ܪܒܝ ܣܡܝܪ ܐܕܝܐ، ܐܓܪܬܐ ܐܚܪܝܬܐ ܕܐܗܐ ܚܘܪܙܐ ܩܐ ܦܪ̈ܓܢܢ ܡܘܚܒ̈ܐ. ܘܚܕܐ ܡܫܘܚܬܐ ܠܐ ܡܢܫܘܬ. ܘܚܕܐ ܡܫܘܚܬܐ، ܗܐ. ܗܠܒܬ. ܐܓܪܬܝ ܐܝܬ ܠܗ ܐܣܘܪܐ ܒܡܫܘܚܬܐ. ܐܓܪܬܝ ܩܐ ܟܠܗ ܒܢܝ̈ ܐܘܡܬܝ ܓܘ ܟܠܗ ܬܒܝܠ، ܐܢ ܝܠܗܘܢ ܡܫܬܐܠܢ̈ܐ ܦܘܠܝܛܝܩܝ̈ܐ، ܐܢ ܝܠܗܘܢ ܡܫܬܐܠܢ̈ܐ ܥܕܬܢܝ̈ܐ، ܐܢ ܝܠܗܘܢ ܡܩܪ̈ܒܢܐ ܕܚܘܪܙܐ، ܐܢ ܝܠܗܘܢ ܡܚܘܪ̈ܐ، ܐܢ ܝܠܗܘܢ ܟܬܒ̈ܐ ܣܦܪ̈ܝܐ، ܐܢ ܝܠܗܘܢ ܐܡܢ̈ܐ، ܓܘ ܟܠ ܚܩܠܐ ܕܒܦܠܚܐ ܝܬܘܢ، ܡܢܣܘ، ܡܓܪܒܘ ܕܦܠܚܝܬܘܢ ܩܐ ܚܘܝܕܐ ܕܐܘܡܬܢ. ܡܢܕܝܢ̈ܐ ܕܦܪܫܝ ܠܢ ܪܚܘܩܘܢ ܡܢܗ، ܘܗܘܝܘܢ ܐܡܝܢܐܝܬ ܩܪܘܒܘܢ ܒܘܬ ܡܢܕܝܢ̈ܐ ܕܡܩܪܒܝ ܠܢ ܡܚܕܕܐ. ܐܢܐ ܚܫܝܚܬܐ ܝܠܗ ܕܦܪܣܢ ܚܘܝܕܐ ܓܘ ܒܢܝ̈ ܐܘܡܬܝ. ܚܘܝܕܐ ܝܠܗ ܪܒܐ ܐܢܢܩܝܐ. ܐܕܝܘܡ ܥܣܩܘܬܐ ܕܐܝܬܠܢ ܪܒܐ ܓܗ̈ܐ ܡܗܡܙܡܚ ܒܘܬ ܢܘܟܪ̈ܝܐ، ܒܘܬ ܕܫܡܢ̈ܐ ܐܝܬܠܢ ܢܘܟܪ̈ܝܐ. ܐܕܝܘܡ ܝܘܡܐ ܕܫܡܢ ܩܕܡܝܐ ܕܐܝܬܠܢ ܝܠܗ ܓܢܢ، ܝܠܗ ܦܘܠܓܐ. ܘܠܐ ܐܠܢ ܕܪܚܩܚ ܡܢ ܦܘܠܓܐ ܘܦܠܚܚ ܒܩܫܝܘܬܐ ܩܐ ܚܘܝܕܐ ܐܘܡܬܢܝܐ. ܡܢ ܣܒܒ ܟܠܢ ܐܝܬܠܢ ܚܕܐ ܬܫܥܝܬܐ، ܟܠܢ ܐܝܬܠܢ ܚܕ، ܐܡܪܚ، ܚܕ ܓܪܐ ܓܘ ܦܪܣܬܐ ܕܬܫܥܝܬܢ ܘܓܘ ܦܪܣܬܐ ܕܚܘܝܕܐ. ܐܘܡܬܢ ܝܠܗ ܚܕܐ ܐܘܡܬܐ ܪܒܐ ܪܒܐ ܥܒܝܪܬܐ ܒܫܢ̈ܐ، 7000 ܫܢ̈ܐ، ܓܘ 7000 ܫܢ̈ܐ ܪܒܐ ܥܣܩܘܝܬ̈ܐ ܗܘܐ ܠܗܘܢ. ܓܘ 7000 ܫܢ̈ܐ ܪܒܐ ܫܘܚܠܦܐ ܐܬܐ ܠܗ ܠܠܫܢܢ، ܠܫܡܗܢ، ܠܪܒܐ ܡܢܕܝܢ̈ܐ ܐܚܪ̈ܢܐ. ܘܠܐ ܝܠܗ ܕܗܘܚ ܥܝܪ̈ܐ ܝܢ ܪ̈ܝܫܐ، ܘܝܢ ܕܗܘܐ ܠܢ ܥܝܪܘܬܐ، awareness، وعي، ܘܕܦܠܚܚ ܩܕ ܗܘܚ ܡܢܕܪܫ ܚܕܐ ܐܘܡܬܐ ܘܚܕ ܥܡܐ. ܘܡܫܘܚܬܝ ܝܠܗ ܬܚܘܬ ܫܡܐ ܕܣܢܝܩܐ ܝܘܚ ܠܚܘܝܕܐ. ܬܟܠܐ ܕܕܥܪܝ ܐܢ ܝܘܡܢ̈ܐ، ܚܝܐ ܒܐܬܪܢ ܘܒܝܠ ܚܙܡܢ̈ܐ. ܥܠܝܡܚ ܗܘܐ ܘܡܠܝܐ ܚܘܠܡܢ̈ܐ. ܥܠܝܡ̈ܐ ܝܘܚ ܗܘܐ ܘܡܠܝܐ ܚܘܠܡܢ̈ܐ، ܡܠܝܐ ܡܢ ܐܢܫ̈ܐ ܐܢ ܥܘܡܪ̈ܢܐ. ܐܘܡܬܢ ܡܠܝܬܐ ܝܗܘܐ ܡܢ ܚܘܒܐ، ܟܠܢ ܚܕ ܐܝܕܐ ܘܚܕ ܠܒܐ. ܠܐ ܦܪܫ ܗܘܐ ܒܝܠܢ ܟܪܒܐ، ܘܠܐ ܫܘܬܐܣܐ ܘܐܦܠܐ ܓܒܐ. ܟܐ ܝܠܗ ܚܘܒܢ ܐܝܟܐ ܚܫ ܠܗ؟ ܕܐܟܝ ܙܒܢܐ ܩܡ ܦܪܫ ܠܗ؟ ܠܒܢ ܡܚܢܢܐ ܩܪܗ ܘܩܫ ܠܗ، ܚܣܡܐ ܓܘܢ ܡܫܢܬܐ ܪܫ ܠܗ. ܗܠܒܬ ܚܒܪ̈ܢܝ ܐܚܪ̈ܝܐ ܐܢܝ ܝܗܘܘ ܩܐ ܐܝܩܪܐ ܕܥܡܢ ܘܩܐ ܚܘܝܕܐ ܕܥܡܢ. ܚܕܐ ܓܗܐ ܐܚܪܬܐ ܒܐܡܪܐ ܝܘܢ، ܚܘܝܕܐ ܝܠܗ ܪܒܐ ܪܒܐ ܐܢܢܩܝܐ، ܘܐܝܟ ܕܝܘܢ ܒܐܡܪܐ، ܥܠܬܐ ܕܦܫܡܬܐ ܝܠܗ ܕܚܣܡܐ ܓܘܢ ܐܕܝܘܡ ܪܫ ܠܗ، ܐܝܢܐ ܒܛܠܒܐ ܝܘܢ ܚܕܐ ܓܗܐ ܐܚܪܬܐ ܕܪܚܩܚ ܡܢ ܚܣܡܐ ܘܚܘܝܕܐ ܕܪܓܫ ܒܝܢܬܢ. ܡܢܕܝ ܐܚܪܝܐ ܕܐܝܬ ܠܝ ܕܐܡܪܢ ܠܗ، ܗܠܒܬ ܝܠܗ ܛܥܢܬܐ ܕܡܢܬܐ ܘܩܘܒܠ ܛܝܒܘܬܐ ܡܢܘܟܘܢ، ܡܢ ܚܘܪܙܐ ܕܡܗܓܝܢܐ ܐܬܘܪܝܐ، ܪܒܝ ܣܡܝܪ، ܡܝܘܩܪܬܐ ܓܢܐ، ܝܗܘܐ ܐܝܩܪܐ ܪܒܐ ܓܘܪܐ ܕܡܘܩܪܒ ܠܘܟܘܢ ܫܢܬܐ ܩܐ ܕܝܝ ܕܗܘܢ ܡܫܘܬܦܢܐ ܥܡܘܟܘܢ ܓܘ ܕܐܗܐ ܚܘܪܙܐ، ܘܒܚܝܠܐ ܕܡܪܝܐ ܗܘܝܬܘܢ ܓܘ ܡܢܬܝܬܐ ܐܡܝܢܝܬܐ. ܒܣܝܡܐ ܪܒܐ، ܒܣܝܡܐ. ܐܝܬܠܢ ܐܝܩܪܐ ܘܐܝܩܪܐ ܩܬܢ ܝܠܗ ܩܕ ܐܕܝܘܡ ܐܝܬ ܗܘܐ ܥܡܢ ܘܫܘܪܟ ܠܘܟ ܥܡܢ ܓܘ ܕܐܗܐ ܚܘܪܙܐ ܘܫܘܦܪܢ ܠܘܟ ܚܘܪܙܢ. ܘܠܐܟܐ ܪܒܐ ܐܢܢܩܝܬܐ ܝܠܗ ܛܠܒܚ ܡܢ ܟܠ ܦܪ̈ܓܢܢ ܡܚܠܝܬܐ، ܣܒܒ ܚܘܪܙܐ ܝܠܗ ܚܝܐ ܘܗܘܝܐ ܝܠܗ ܚܕܟܡܐ ܟܬܪ̈ܐ ܩܐ ܗܕܪܬܐ ܕܐܗܐ ܚܘܪܙܐ، ܘܕܐܟܝ ܕܒܚܙܝܐ ܝܬܘܢ ܗܘܐ ܠܗܘܢ ܟܬܪ̈ܐ ܥܕܢܐ ܕܚܘܪܙܐ، ܝܗܘܐ ܟܬܪ̈ܐ ܒinternet ܘܒܟܡܪ̈ܐ ܘܒܩܠܐ ܘܒܪܒܐ ܡܢܕܝܢ̈ܐ. ܡܢܕܪܫ ܒܛܠܒܐ ܝܘܚ ܦܚܠܬܐ ܡܢ ܟܠܘܟܘܢ ܘܗܡܘܢܐ ܝܘܚ ܩܕ ܒܚܙܝܐ ܝܬܘܢ ܚܘܪܙܢ، ܒܫܡܥܐ ܝܬܘܢ ܘܩܒܘܠܐ ܝܬܘܢ ܒܘܣܡܐ ܘܝܘܬܪܢܐ. ܗܘܝܬܘܢ ܪܒܐ ܒܣܝܡ̈ܐ. ܪܒܝ ܣܡܝܪ، ܒܚܫܒܐ ܝܘܢ ܐܕܝܐ ܡܛܝܬܐ ܝܠܗ ܥܕܢܐ ܚܘܪܙܢ ܚܬܡܚ ܠܗ. ܒܚܫܒܐ ܝܘܢ ܩܠܐ ܕܪܒܝ ܣܡܝܪ ܠܐ ܝܘܚ ܒܫܡܥܝܘܗ. ܐܦ ܐܢܐ ܘܡܢܕܪܫ ܒܛܠܒܐ ܝܘܚ ܡܚܠܝܬܐ. ܐܦ ܐܢܐ ܡܢ ܓܒܐ ܕܓܢܝ ܒܛܥܢܐ ܝܘܢ ܪܒܐ ܡܢܬܐ ܡܢ ܐܚܘܢܢ ܡܝܩܪܐ ܣܪܓܘܢ، ܘܪܒܐ ܒܛܥܢܐ ܝܘܢ ܡܢܬܐ ܡܢ ܟܠܝܗܝ ܦܪ̈ܓܢܐ ܕܕܦܐ ܕܗܓܝܢܐ ܐܬܘܪܝܐ، ܘܐܝܬ ܠܝ ܣܒܪܐ ܐܡܝܢܐܝܬ ܒܬ ܬܦܩܚ ܒܚܕܕܐ. ܒܣܝܡܐ ܪܒܐ. ܦܪ̈ܓܢܢ ܡܘܚܒ̈ܐ.